ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ທຳມັງ ສັງຄັງ ນະມັດສາມິ. ຈິດເຕ ອະສັງຄະລິດເຖ ສຸຄະຕິ ປະຕິກັງຂາ. ຈິດເຕ ສັງຄະລິດເຖ ປະຕິກັງຂາ. ຈິດເຕ ສັງຄະລິດເຖ ທຸກຄະຕິ ປະຕິກັງຂາຕິຕິ. ຂໍກາບນຳພໍ່ແມ່ຄູບາອາຈານ, ຈະເລີນພອນ ອອກຕົນຍາດໂຍມ ປັນຫ້ອຍຈອດເນາະ, ມືລົງນະ ນັ່ງຟັງຕາມສະບາຍ. ທັກທາຍສະບາຍດີເດ້ ບ້ານຫ້ວຍຈອດ ກໍຢູ່ນຳກັນຫຼາຍມື້ແລ້ວ ສອງຄືນແລ້ວ ແຕ່ກໍໜີບໍ່ພົ້ນ ໜີບໍ່ພົ້ນອີ່ຫຍັງ ໜີບໍ່ພົ້ນ ສຸດທ້າຍກໍໄດ້ຂຶ້ນຫໍທຳມະ. ແຕ່ທີ່ຈິງແລ້ວກະຫຼຸດໂຕນຢູ່ໃດ ຫຼຸດໂຕນເຈົ້າອາວາດ ພະອາຈານພິນເພິ່ນ. ເປັນຫຍັງຈັ່ງວ່າຫຼຸດໂຕນ? ເພາະວ່າສັງເກດຢູ່ນຳເພິ່ນຫຼາຍມື້ນະ ຜ່ານມາ ກໍມີແຕ່ເພິ່ນເວົ້າຜູ້ດຽວນະ. ເພິ່ນເວົ້າຜູ້ດຽວ ເພິ່ນອົບຮົມສັ່ງສອນພະເນນ ເພິ່ນມີຄວາມເສຍສະຫຼະຫຼາຍນະ ກໍໄດ້ຫຼຸດໂຕນ. ແຕ່ເພິ່ນກະບອກໃຫ້ຂຶ້ນທຳມາດ ຫໍທຳມາດຢູ່ ບອກໃຫ້ເທດໃຫ້ເວົ້າຢູ່ ກະບາງຄັ້ງມັນກະຊິວ່າຈັ່ງໃດເນາະ ມັນບໍ່ຢາກເວົ້າຫັ້ນນະ ເພາະວ່າທຳມະ ຫຼືວ່າຫຍັງກະ ມັນກະອັນດຽວກັນຫັ້ນແຫຼະ. ເພາະອາຈານເພິ່ນກະເທດມາເບິດແລ້ວນະ ອາຈານເພິ່ນກະເວົ້າມາເບິດແລ້ວ ສະຫວັນ ນະລົກ ນິບພານ ຫຼືວ່າສິນ ສະມາທິ ປັນຍາ ຫຼືວ່າອີ່ຫຍັງຕ່າງໆ ຂໍ້ວັດປະຕິບັດນັ້ນ ເພິ່ນກໍເວົ້າມາເບິດແລ້ວ. ຄູບານັ່ງຟັງນະ ຕ່າງແຕ່ວ່າມັນຊິຂຶ້ນຢູ່ກັບຜູ້ທີ່ຊິປະຕິບັດນັ້ນນະ. ມັນຊິຂຶ້ນຢູ່ທີ່ຜູ້ທີ່ຈະເອົາໃຈໃສ່ ແລ້ວກະຈະເອົາໃຈໃສ່ສຶກສາ ແລ້ວກະຈື່ຈຳ ແລ້ວກະນຳໄປປະຕິບັດຫັ້ນນະ. ກະໄດ້ເປັນສິ່ງທີ່ສຳຄັນ ໂຕເພິ່ນສັ່ງສອນຜ່ານມາ. ກະຖືວ່າພະອາຈານພິນ ເພິ່ນກະມີຄວາມມານະອົດທົນສູງ ເປັນຜູ້ປະຕິບັດອີ່ຫຼີນະ ເປັນຜູ້ທີ່ຈະເອົາຄວາມສະຫງົບ ເປັນຜູ້ທີ່ຈະເອົາພະນິບພານອີ່ຫຼີນະ ເປັນຜູ້ທີ່ຈະຫວັງເພື່ອຄວາມພົ້ນທຸກອີ່ຫຼີນະ. ຄູບາໄປມາຫຼາຍ ກໍໄປມາຫຼາຍແລ້ວໃດ໋. ໄປຂ້າມຝັ່ງນັ້ນກໍໄປສັງເກດເບິ່ງ ແຕ່ລະກໍຫຼາຍວັດ ຫຼາຍບ່ອນສະຖານທີ່ ແຕ່ກໍມາເຫັນເພິ່ນໄດ້ກຳລັງມາສຳຜັດ ກຳລັງມາໃກ້ຊິດກັນໃນຊ່ວງນີ້ແຫຼະ. ສ່ວນຫຼາຍທີ່ຜ່ານມາກໍຜ່ານໆ ເຫັນກໍເຄົາລົບກາບໄຫວ້ທຳມະດາ, ແຕ່ມາຊຸດນີ້ໄດ້ມາຢູ່ ໄດ້ມາຢູ່ ໄດ້ມາ ສຶກສາ ແລ້ວກໍໄດ້ມາຊ່ອຍ ເວົ້າງ່າຍຊະ ງານຊ່ອຍເພິ່ນ. ມາມື້ແລກກໍເພິ່ນກໍໃຫ້ໄປພັກຢູ່ພຸ້ນແຫຼະ ຂຸດດຽວຢູ່ກາງດົງກາງປ່າພຸ້ນ. ກໍໄດ້ວ່າຂັດຄູບາອາຈານບໍ່ໄດ້ ເອີ້ນວ່າເຮົາບໍ່ສາມາດທີ່ຈະເລືອກ ເວົ້າງ່າຍຊະ ເພິ່ນຈັດໃຫ້ໝ່ອງໃດກໍນັ່ງ ກໍນອນ ຈັດໃຫ້ບ່ອນໃດກໍພັກຊະ. ຍົກເວັ້ນຄວາຍມົດແດງໄພ ໂຕນັ້ນພັກບໍ່ໄດ້ແລ້ວເນາະ. ແຕ່ບ່ອນຢູ່ບ່ອນນອນນີ້ພັກໄປໄດ້ ຈັ່ງຊີ້ແຫຼະ. ເອີ້ນວ່າພະກຳມະຖານ ເອີ້ນວ່າພະປະຕິບັດ ຈັ່ງຊີ້ແຫຼະນະ. ສຳຄັນໃນມື້ນີ້ເນາະ ງານຜ່ານໄປສອງສາມ ຊິເຂົ້າສາມຄືນແລ້ວ ນັບຕັ້ງແຕ່ວັນທີ 7 ມື້ນີ້ກໍວັນທີ 9 ກໍຖືວ່າຄຶກຄື້ນໃນການປະຕິບັດ ໃນການທີ່ຮັກສາຂໍ້ວັດປະຕິບັດຂອງອາຈານເພິ່ນກຳນົດໃຫ້ ກຳນົດການໃຫ້ ຄືເວລາຕື່ນຕັ້ງແຕ່ 1 ໂມງ 40 ພຸ້ນ ລັນລະຄັງ 1 ໂມງ 40. ໃຜບໍ່ເຄີຍຕື່ນ ໃຜບໍ່ເຄີຍມີຂໍ້ວັດກໍຈະອືດແຫຼະ ຕື່ນເຊົ້ານະ. ຕໍ່ມາກໍຕື່ນ ແລ້ວກໍມາສູດມົນ ສູດມົນກໍຈົນແຈ້ງ ນັ່ງສະມາທິ. ໂອ້ຍ ຕອນກາງເວັນກໍບ່າຍໂມງຄືກັນ ບ່າຍໂມງ 45 ຕີຄ້ອງ ແລ້ວກໍມາລວມກັນ ນັ່ງສະມາທິອີກຈົນຮອດ 3 ໂມງ ສັນນ້ຳ ແລ້ວກໍເອົາອີກຈັ່ງຊັ້ນ ໝູນໄປໝູນມາຢູ່ ເຮັດຈັ່ງຊັ້ນຈັ່ງຊີ້ ຈົນກຳນົດພຸ້ນແຫຼະ ໄດ້ຍິນວ່າ 10 ວັນ ວັນທີ 17 ຈັ່ງຊິໄດ້ອຳລາພາຈາກ ຈັ່ງຊິໄດ້ແຈກຍ້າຍກັນໄປ ໃຜໄປລາວ ກໍຖືວ່າສຳເລັດໃນການທີ່ທຳກິດຮ່ວມກັນ ເອີ້ນວ່າງານປະລິວາດ. ປີນີ້ປີສຳຄັນເດ້ ຊາວບ້ານເຮົາກະ ໂອ້ຍ ເພິ່ນກະຖືວ່າດີ ເບິ່ງການທີ່ອະນຸເຄາະສົງເຄາະ ເອີ້ນວ່າອາຫານການກິນ ໂອ້ ກໍຖືວ່າເອົາໃຈໃສ່ນະ ບ້ານຫ້ວຍຈອດ ເຕັມໂຕະ ຍາມນະ ເພິ່ນພິຈາລະນາ ກໍຖືວ່າເປັນ ເອີ້ນວ່າຄະຕິທີ່ດີ ເອີ້ນວ່າເປັນນິມິດໝາຍທີ່ດີ ສຳລັບມັນມີເທື່ອໜຶ່ງແລ້ວຈັ່ງຊີ້ນະ ເອີ້ນວ່າປີທຳອິດ ມັນມີໜຶ່ງແລ້ວ ຕໍ່ໄປມັນຕ້ອງມີສອງ ມີສອງ ມີສາມ ມັນກໍຊິເກີດໄປເລື້ອຍໆ ຄັນຍາດໂຍມເຮົາໃຫ້ຄວາມສົນໃຈ ຫຼືວ່າຊາວບ້ານເຮົາໃຫ້ຄວາມສົງເຄາະອະນຸເຄາະກັນຈັ່ງຊີ້ນະ ບັດນີ້ຄົນກໍຊິແຫ່ກັນເຂົ້າມາແລ້ວ ບັດນີ້ບ່ອນອື່ນບ່ອນໄກ ຄູບາອາຈານແດ່ ຍາດໂຍມແດ່ ໂອ້ຍ ບ້ານຫ້ວຍຈອດກໍຊິມີຊື່ສຽງ ແລະ ໂດ່ງດັງຄືບ້ານໜອງຫຼວງນີ້. ບ້ານໜອງຫຼວງ ແຕ່ກ່ອນຄູບາກໍຢູ່ ດຽວນີ້ຄູບາອາຈານເພິ່ນພັດທະນາຫຼາຍ ຄູບາອາຈານເພິ່ນປູກຈິດສຳນຶກຊາວບ້ານ ສະຖານທີ່ບ່ອນພັກພາອາໄສ ບ່ອນວັດທຳເລກະເໝາະສົມ ບ້ານໜອງຫຼວງ ແຂກໄທອື່ນ ບ່ອນອື່ນບ່ອນໄກກໍໄປ ໄປພັກແຄມ ໄປທ່ອງທ່ຽວ ໄປນັ້ນໄປນີ້ສາລະພັດ ເປັນເສດຖະກິດ ເຮັດໃຫ້ຊຸມຊົນເຮົາມີລາຍໄດ້ ເຮັດໃຫ້ບ້ານເມືອງເຮົາມີຄວາມສຸກ ຄວາມສຸກໃນການທີ່ ຄັນມັນມີຄົນເຂົ້າມາແລ້ວ ອີ່ຫຍັງມັນກໍມານຳຄົນເດ້ ເຄື່ອງກິນເຄື່ອງຢາກ ເງິນຄຳ ອີ່ຫຍັງກໍມານຳຄົນເດ້ ຄັນຄົນເຂົ້າມານະ ຄັນບໍ່ມີຄົນເຂົ້າມາເດ້ ມັນກໍບໍ່ໄດ້ມານຳເດ້ ສິ່ງດັ່ງກ່າວນະ ເອີ້ນວ່າປັດໄຈສີ່ນະ. ສະນັ້ນ ນີ້ຄືວ່າເປັນນິມິດໝາຍທີ່ດີສຳລັບຊາວບ້ານເຮົາ ຕໍ່ໄປກະສູ້ນຳກັນຫັ້ນແຫຼະ ຈົນກະທັ່ງທີ່ສຳເລັດ ຈົນກະທັ່ງທີ່ໄປຮອດຈອດເຖິງຝັ່ງທີ່ອາຈານເພິ່ນກຳນົດໄວ້ ຊ່ອຍກັນອະນຸເຄາະ. ບັດນີ້ສຳລັບພະສົງເຮົາກະອົດທົນ ເບີກບັນ ສູ້ຊ່ອຍກັນນັ້ນແຫຼະ ສະໝານສາມັກຄີກັນ ເປັນອັນໜຶ່ງອັນດຽວກັນຊັ້ນນະ. ຕອນນີ້ພວກເຮົາກຳລັງຂ້ຽວ ກຳລັງຂ້ຽວຫຍັງ? ກຳລັງຂ້ຽວໃນການທີ່ລະງັບ ລະງັບຫຍັງ? ລະງັບມາອາຍະຕະນະ ລະງັບກາຍ ລະງັບໃຈຊັ້ນນະ. ເອີ້ນວ່າສຳຄັນໃນການທີ່ເຮົາສັງລວມໃນການຢູ່ ການກິນ ໃນການ ເອີ້ນວ່າສັງລວມ ຫຼືວ່າອີ່ຫຍັງ ບັງຄັບຈິດໃຈເຮົາຊັ້ນນະ. ອີ່ຫຍັງກະລະມັດລະວັງ ເຊັ່ນວ່າ ໂພຊະນະມັດຕັນຍູຕາຊີ້ນະ ການກິນການຢາກກະໃຫ້ລະວັງຊັ້ນນະ. ແລ້ວກະການທີ່ອາຍະຕະນະພາຍນອກພາຍໃນເຮົາຊີ້ນະ ເຮົາກະ ສິ່ງທີ່ເຮົາບໍ່ສົມຄວນໃນການທີ່ໂຄຈອນທ່ອງທ່ຽວໄປຊະ ເຮົາກໍບໍ່ຄວນ. ຄືຄວາມໝາຍວ່າໃນການທ່ອງທ່ຽວໄປ ຄືຄູບາອາຈານເພິ່ນມີລະບຽບກົດໝາຍຊີ້ ຕອນແລກໆເພິ່ນກະແຫຼະ ຜູ້ໃດມີໂທລະສັບ ຜູ້ໃດມີອີ່ຫຍັງສິ່ງດັ່ງກ່າວທີ່ໃຫ້ຈິດໃຈເຮົາມັນສາມາດທີ່ສົ່ງອອກນອກຊັ້ນນະ ໃນການທີ່ສິ່ງທີ່ບໍ່ເໝາະສົມໃນການໂຄຈອນທາງກາຍ ແລ້ວກະໂຄຈອນທາງໃຈຊັ້ນນະ ເຮົາກະລະມັດລະວັງຊັ້ນ. ຕົວນີ້ສຳຄັນເດ້ ສຳລັບພວກເຮົາຢູ່ໃນການຊ່ວງປະຕິບັດຊີ້ນະ ຄືຄູບາອາຈານເພິ່ນ ຄືສິ່ງທີ່ອະໂຄຈອນວ່າຊັ້ນນະ ເພິ່ນບໍ່ໃຫ້ໄປ. ຄັນວ່າທາງຮ່າງກາຍກໍຄືບໍ່ໃຫ້ໄປທ່ຽວຕາມໃຈຕາມອາລົມ ເຮັດນັ້ນເຮັດນີ້ ບໍ່ໃຫ້ຄຸກຄີກັນເກີນໄປ ໃນການທີ່ໂອ້ລົມກັນ ໃນການທີ່ເຮົາເອີ້ນວ່າໂສກັນ ຫຼືວ່າຄຸຍກັນ ສິ່ງທີ່ທາງນອກຫັ້ນນະ ກໍບໍ່ໃຫ້ໂສກັນເກີນໄປ ຈົນໃຈມັນອອກໄປນຳວ່າຊັ້ນນະ ນະ. ຄືເຮົາ ໃຈເຮົາບໍ່ອອກໄປນຳ ບາງຄັ້ງການປະພຶດປະຕິບັດເຮົາມັນກະຊິບໍ່ເກີດມັກເກີດຜົນຫັ້ນນະ ຊິບໍ່ປະສົບຜົນສຳເລັດຊັ້ນນະ. ບາງຄັ້ງເຮົາຢູ່ໃນພິທີກຳ ແຕ່ວ່າຈິດໃຈເຮົາມັນກະຍັງຄືເກົ່າຢູ່ຊັ້ນນະ. ຕົວນີ້ແຫຼະສຳຄັນ ຈິດໃຈເຮົາຍັງຄືເກົ່າຢູ່ ມັນບໍ່ດີຂຶ້ນໃນການທີ່ເຮົາຈະພັດທະນາຕົນເອງ. ເພິ່ນເນັ້ນໜັກທາງການພັດທະນາເດ້ ແທນວ່າຈິດໃຈເຮົາ ຢ່າງໜ້ອຍກະສະຕິເຮົາກະໃຫ້ມັນດີຂຶ້ນສາ. ຕົວຢ່າງວ່າ ສິ່ງທີ່ເຮົາເຄີຍກະທຳສິ່ງດັ່ງກ່າວມາກ່ອນຫັ້ນນະ ເຊັ່ນວ່າເຮົາເຄີຍເຮັດຜິດໃນສິ່ງໃດສິ່ງໜຶ່ງມາກ່ອນ ຫຼືວ່າຜິດ ກໍຫຍັງວ່າຜິດສິນຫັ້ນນະ ຜິດສິ່ງທີ່ຄູບາອາຈານເພິ່ນຫ້າມຫັ້ນແຫຼະ. ບັດນີ້ຕົວຢ່າງວ່າເຮົາບໍ່ດີຂຶ້ນວ່າຊັ້ນ ມັນກະຊິບໍ່ດີຂຶ້ນແຫຼະ ເພາະວ່າເຮົາ ໃຈເຮົາມັນອອກນອກນະ ມັນຄຸກຄີເກີນໄປ. ເພິ່ນວ່າເຮົາບໍ່ຄວນອະໂຄຈອນຊັ້ນນະ ຄືຮູບ ສຽງ ກິ່ນ ລົດ ໂຜດຖັບພະ ທຳມາລົມ ນີ້ແຫຼະສຳຄັນ ສຳລັບນັກປະພຶດປະຕິບັດເຮົານະ ເຮົາບໍ່ໂຄຈອນ ບໍ່ໂຄຈອນນະ ຄືອະໂຄຈອນຊັ້ນ ບໍ່ຄວນໄປ ລະງັບລະວັງ ຕົວນີ້ນະ ການສັງລວມອິນຊີ ຕາເຮົາກໍດີ ຫູ ຕາ ລີ້ນ ດັງ ກາຍ ໃຈຂອງເຮົາຊີ້ນະ ມັນມີສິ່ງດັ່ງກ່າວນີ້ແຫຼະ ມັນມີຕານີ້ແຫຼະ ເພາະວ່າມີຫູ ມີກາຍ ມີດັງ ມີອັນນີ້ແຫຼະ ນີ້ແຫຼະ ມັນເຮັດໃຫ້ເຮົາລຳບາກຫັ້ນນະ ມັນເຮັດໃຫ້ເຮົາມີຄວາມທຸກຫັ້ນນະ. ວາມທຸກນີ້ມັນບໍ່ໄດ້ເກີດມາແຕ່ໃສເດ້. ຄວາມທຸກທີ່ມັນພາໃຫ້ເຮົາ ຈິດໃຈເຮົາເສົ້າໝອງຫັ້ນນະ ຄວາມທຸກທີ່ມັນພາໃຫ້ເຮົາໄດ້ຕົກນະລົກຫັ້ນນະ ມັນພາໃຫ້ເຮົາຜິດທຳນອງຄອງທຳ ກະຕານີ້ແຫຼະ ກະຫູ ກະດັງ ລີ້ນ ກາຍ ໃຈນີ້ແຫຼະ. ມັນບໍ່ໄດ້ມາຈາກໃສໃດ ເຮົາມາສິ່ງດັ່ງກ່າວ ມັນກໍໄດ້ສ້າງກຳໃໝ່ໄປຕະຫຼອດຊັ້ນ ສ້າງກຳໃໝ່ໄປເລື້ອຍໆ. ຄັນກຳໃໝ່ ກຳທາງດ້ານຄວາມດີກໍໄຄຢູ່ຊັ້ນນະ. ທາງດ້ານຄວາມດີ ທາງດ້ານຄວາມດີຈັ່ງໃດ? ທາງດ້ານຄວາມດີກໍຄືສິ່ງທີ່ມັນພາໃຫ້ເຮົາ ເຮັດໃຫ້ໃຈເຮົາສະຫງົບຊີ້ນະ. ເຮັດໃຫ້ໃຈເຮົາມັນເບີກບານ ເຮັດໃຫ້ໃຈເຮົາໄດ້ຂຶ້ນສະຫວັນຕະຫຼອດຊັ້ນນະ. ຄືການປະຄັບປະຄອງຕົວເອງຊັ້ນນະ ບໍ່ເພີນໄປ. ຄືອາຈານເພິ່ນພາສູດຫັ້ນແຫຼະ ພາສູດມົນນະ ເຊັ່ນວ່າ ມັກມີອົງແປດຈັ່ງຊີ້ນະ ມັນເພີນໄປຊັ້ນນະ. ສຳຄັນຕົວນີ້ແຫຼະ ເຮົາມາປະພຶດປະຕິບັດ ເຮົາມານັ່ງກັນ ເອີ້ນວ່າເຮົາມາຢູ່ຈັ່ງຊີ້ ມາເປັນຈັ່ງຊີ້ ກໍຍ້ອນຕົວນີ້ແຫຼະ ກໍເພື່ອໃຫ້ເຮົາໄດ້ ຈິດໃຈໃຫ້ເຮົາມັນຈະເລີນຂຶ້ນຊັ້ນນະ ດ້ວຍສິນ ສະມາທິ ປັນຍາຊີ້ນະ. ຫຼືວ່າ ຫຍໍ້ມາສັ້ນໆ ຈັ່ງຊີ້ນະ ສິນ ສະມາທິ ປັນຍາ ໂດຍການທີ່ມັກມີອົງແປດນະ ຫຍໍ້ມາ ຄືສິນ ສະມາທິ ປັນຍາຊີ້ ມາສັງລວມກາຍ ສັງລວມວາຈາຊີ້ນະ ຂອງພວກເຮົານີ້. ສະນັ້ນ ໂອ້ ເປັນສິ່ງທີ່ສຳຄັນເດ້ ເພາະວ່າແຕ່ລະຜູ້ແຕ່ລະຄົນນີ້ ມັນມີອີ່ຫຍັງລະ ມັນມີອະນຸໄສເກົ່າ ມັນມີສັນດານເກົ່າ ມັນມີອຸປະນິໄສເກົ່າ ແຕ່ລະຜູ້ແຕ່ລະຄົນນະ ຈະລິດນະ ສິ່ງທີ່ເຮົາເພີນມາຫຼາຍພົບຫຼາຍຊາດ ສິ່ງທີ່ເຮົາຫຼົງໄຫຼມາຫຼາຍພົບຫຼາຍຊາດແລ້ວ ອະນຸໄສເກົ່າ ຂອງເກົ່າເຮົາ ທີ່ເຮົາສະສົມໄວ້ ຢ່າງໃຈຫັ້ນແຫຼະ ເວົ້າງ່າຍຊະ ຢ່າງໃຈ ຄືມີເທວະດາໄປຖາມພະພຸດທະເຈົ້າວ່າ ຖາມພະພຸດທະເຈົ້າວ່າ ອັນຫຍັງນໍ ເພິ່ນວ່າ ພາໃຫ້ຄົນມາເກີດນີ້ນະ ອີ່ຫຍັງນໍ ເພິ່ນວ່າ ຫຼືວ່າເປັນພາສາບາລີວ່າ ກິງ ອາສະນະຕິ ປຸລິສັງ ຈັ່ງຊີ້ນະ. ກິງ ກິງແມ່ນຫຍັງນະ ອາສະນະຕິ ພາໃຫ້ຄົນເກີດຊີ້ນະ ພາໃຫ້ບຸລຸດເກີດ ພາໃຫ້ສັດເກີດຊີ້ນະ ແລ້ວກໍພາ ເວລາເກີດມາແລ້ວກໍມັນເປັນໂທດ ເກີດມາແລ້ວມັນເປັນໄພຕໍ່ເຮົາຊີ້ ຕໍ່ບຸລຸດນະ ແມ່ນຫຍັງນໍ ແບບ ເພິ່ນຖາມເດ້ ເທວະດາ ກໍໄດ້ ພະພຸດທະເຈົ້າກໍເລົ່າສູ່ພະອານົນຟັງ ພະອານົນກໍຈຳມາ ຄັນບໍ່ມີພະອານົນຈັ່ງຊີ້ນະ ເຮົາກໍ ເອີ້ນວ່າເຮົາກໍຊິບໍ່ໄດ້ຮູ້ຄຳສອນຊັ້ນນະ ກໍຊິບໍ່ໄດ້ເຂົ້າໃຈຫຼັກການປະຕິບັດຂອງພະພຸດທະເຈົ້າຊັ້ນນະ ເພາະວ່າສະຕິປັນຍາເຮົາມັນບໍ່ດີຊັ້ນນະ ຄວາມຄົມຂອງປັນຍາເຮົາມັນບໍ່ດີ ກໍໄດ້ອາໄສພໍ່ແມ່ຄູບາອາຈານ ຄືພະອານົນຊີ້ ເພິ່ນຈຳມາເດ້ ເມື່ອຈຳມາເພິ່ນກໍມາບອກຊັ້ນນະ ມາບອກເຮົາ ມາບັນທຶກໄວ້ຊັ້ນນະ ເພິ່ນກໍໄດ້ບອກວ່າ ໃນພະໄຕປິດົກເພິ່ນກໍໄດ້ຂຽນໄວ້ວ່າ ຕັນຫາສະເນຕິປຸລິສັງ ຊັ້ນນະ ຄືຕັນຫານີ້ແຫຼະ ມັນພາໃຫ້ບຸລຸດ ຫຼືວ່າໃຫ້ມະນຸດ ມະນຸດເຮົານີ້ ຫຼືວ່າສັດ ຫຼືວ່າຜູ້ຄອງ ຫຼືວ່າພວກເຮົາທັງຫຼາຍນີ້ ເກີດຂຶ້ນມາຢູ່ໂລກນີ້ ເກີດຂຶ້ນມາໃນການທີ່ເຮົາວຽນວ່າຍຕາຍເກີດນີ້ ເກີດມາໃນພົບນ້ອຍພົບໃຫຍ່ ໃນ 31 ພົບພູມນີ້ ກໍຍ້ອນຕັນຫາຊັ້ນນະ ຍ້ອນຕັນຫາ. ໂອ້ ຕັນຫານີ້ມັນພາໃຫ້ເຮົາເກີດນະ. ທຸກຄົນນີ້ກໍບາງຄັ້ງເວົ້າເລື່ອງຕັນຫານີ້ມັນກໍລຳບາກຢູ່ເດ້. ຄັນເຮົາບໍ່ເຂົ້າໃຈວ່າ ຕັນຫາມັນອີ່ຫຍັງນະ. ບາງຄັ້ງມັນມີຫຼາຍຊື່ເອີ້ນເດ້ ຕັນຫານະ. ຄັນຊື່ໜຶ່ງກໍວ່າສະມຸໄທກໍໄດ້ ຫຼືວ່າສິ່ງທີ່ມັນສົ່ງອອກກໍໄດ້ຊັ້ນນະ. ຄັນຊື່ໜຶ່ງອີກ ເອີ້ນອີກກໍໄດ້ວ່າ ຄວາມເພີດ ນັນທິລາຄະສະຫະຄະຕາຊັ້ນນະ. ຫຼືວ່າສະມຸໄທຈັ່ງຊີ້ນະ. ສະມຸໄທມັນມີແຍກອອກໄປວ່າ ກາມະຕັນຫາຊີ້ນະ ພະວະຕັນຫາ ແລ້ວກໍວິພະວະຕັນຫາຊີ້ນະ. ມັນແຍກອອກໄປນະ ແຍກອອກໄປອີກ ນີ້ແຫຼະ ມັນແຍກອອກໄປ ຄວາມເພີນ ເພີນໃນກາມ ສ່ວນຫຼາຍຄົນເຮົາຊີ້ນະ. ເມື່ອເພີນໃນກາມແລ້ວ ເວລາເຮົາໄປຍຶດໄປຕິດຊັ້ນ ເຮົາກໍຫຼົງຊັ້ນນະ. ຫຼົງກໍໄດ້ ເຮົາກໍໄດ້ກະທຳກຳຕົວນັ້ນ ກຳທີ່ມັນບໍ່ດີນະ. ກຳມັນບໍ່ດີກໍໄດ້ເຮັດໃຫ້ເຮົາຍຶດຕິດໃນສິ່ງດັ່ງກ່າວອີກ. ເມື່ອຍຶດຕິດໃນສິ່ງດັ່ງກ່າວ ມັນກໍພາເຮົາວຽນວ່າຍຕາຍເກີດໃນສິ່ງດັ່ງກ່າວອີກ. ແບບກຳແບບອັນນີ້ນະ ກໍເຮົາກະທຳດີກໍແມ່ນກຳຄືກັນ ກະທຳຊົ່ວກໍແມ່ນກຳຄືກັນ. ສະນັ້ນເພິ່ນໄດ້ກໍ ຜູ້ມີປັນຍາແດ່ຊັ້ນນະ ເພິ່ນກໍເລືອກເອົາແຕ່ກະທຳ ເພິ່ນກໍອາໄສຕັນຫາຊີ້ແຫຼະ ອາໄສກັບຕັນຫານີ້ກະທຳ ເລືອກເຟັ້ນເອົາຕັ້ງແຕ່ສິ່ງທີ່ເປັນປະໂຫຍດຊັ້ນນະ ສິ່ງທີ່ເປັນຄວາມດີຊັ້ນນະ. ຖ້າວ່າບຸກຄົນໃດ ຖ້າວ່າຜູ້ໃດທີ່ຕ້ອງການຢາກເກີດອີກຊັ້ນນະ ຖ້າວ່າບຸກຄົນໃດຕ້ອງການທີ່ຢາກວຽນວ່າຍຕາຍເກີດອີກ ແຕ່ກະຄັນຢາກເກີດກະໃຫ້ມັນເກີດຢູ່ໃນພົບພູມທີ່ດີຊັ້ນນະ ໃຫ້ມັນເໜືອອະບາຍະພູມສີ່ຊັ້ນນະ ໃຫ້ມັນເປັນພູມກາງໆ ຄືພູມມະນຸດຈັ່ງຊີ້ ຫຼືວ່າເທວະໂລກຊັ້ນນະ ໃຫ້ ຄັນວ່າເຮົາເລືອກທີ່ຈະອາໄສຕັນຫາຊັ້ນນະ ແຕ່ກໍໃຫ້ສ້າງກຳດີ ສ້າງກຳດີ ເຮົາກໍເກີດໃນສິ່ງທີ່ດີໄປເລື້ອຍໆຊັ້ນນະ ໂດຍການທີ່ເຮົາມີ ນີ້ແຫຼະ ຄືອາຈານເພິ່ນພາສູດນະ ສຳມາທິດຖິ ສຳມາສັງກັບໂປ ຈັ່ງຊີ້ນະ ມັນເປັນປັນຍາຈັ່ງຊີ້ນະ ສຳມາວາຍາໂມ ສຳມາກຳມັນໂຕ ສຳມາອາຊີໂວ ຈັ່ງຊີ້ ສຳມາສະຕິ ສຳມາສະມາທິ ຈັ່ງຊີ້ນະ ມັນເປັນສິນ ແລ້ວກໍເປັນສະມາທິ ສອງຂໍ້ສຸດທ້າຍຊັ້ນນະ ມັນເປັນສຳມາສະມາທິຊະ ແຕ່ສອງຂໍ້ທຳອິດນະ ມັນເປັນປັນຍາ. ບັດນີ້ເຮົາເລືອກວ່າ ຕົວຢ່າງວ່າ ສຳມາການລ້ຽງຊີບເຮົາກໍດີ ການໃຊ້ຊີວິດໃນປະຈຳວັນຂອງເຮົາມັນກໍດີ ແຕ່ວ່າເຮົາກໍຕ້ອງອາໄສສະຕິ ອາໄສສະມາທິ ປະຄັບປະຄອງເດ້ ປະຄັບປະຄອງ ແລ້ວກະອາໄສປັນຍານຳ ວ່າເວລາເຮົາເຮັດໄປແລ້ວ ຄືເຮົາຊິເຂົ້າມາວັດຈັ່ງຊີ້ ເຮົາມີປັນຍາບໍ່ວ່າ ເຊັ່ນວ່າ ປະໂຫຍດຂອງໃນການເຂົ້າມາວັດຈັ່ງຊີ້ ປະໂຫຍດໃນການຂອງເຮົາທີ່ມາຟັງເທດຟັງທຳຈັ່ງຊີ້ ມັນເປັນຈັ່ງໃດໜໍ ເຊັ່ນວ່າ ໂດຍການທີ່ເຮົາໃຊ້ສຳມາກຳມັນໂຕຊີ້ນະ ຄືຄວາມດຳລິຂອງເຮົາ ຫຼືຄວາມຄິດຂອງເຮົາຊີ້ ຫຼືວ່າໂຕປັນຍາຂອງເຮົາຊີ້ ທຸກຄົນນີ້ມັນກໍຕ້ອງມີຄວາມຄິດ ເຊັ່ນວ່າຊັ້ນນະ ແຕ່ວ່າໃຫ້ເຮົາຮູ້ຈັກວ່າເຮົາຄິດອີ່ຫຍັງ ໂດຍການທີ່ເຮົາມີສຳມາສະຕິຊີ້ນະ ຫຼືວ່າສຳມາສະມາທິ ເວລາຄິດກະໃຫ້ຮູ້ວ່າເຮົາຄິດອີ່ຫຍັງຊັ້ນນະ ເຊັ່ນວ່າ ເວລາຄິດວ່າ ມັນເປັນສິ່ງທີ່ເປັນປະໂຫຍດລະເດ້ ເຊັ່ນວ່າຄູບາອາຈານເພິ່ນ ໂອ້ ເພິ່ນຈັດງານ ງານປະລິວາດບໍ ຫຼືວ່າງານອີ່ຫຍັງນີ້ແຫຼະ ແຕ່ບໍ່ ຊື່ຫຍັງກໍຊ່າງມັນງານນີ້ນະ. ໂອ້ ເຫັນຄູບາອາຈານເພິ່ນມາວັດຫຼາຍ ເຫັນຄູບາອາຈານເພິ່ນມານັ່ງສະມາທິ ເຫັນຄູບາອາຈານເພິ່ນມາຟັງເທດຟັງທຳ ຫຼືວ່າສະແດງທຳວ່າຊີ້ ມາແຕ່ບ່ອນອື່ນບ່ອນໄກ. ໂອ້ ມັນກະ ເວລາເຮົາເຫັນຈັ່ງຊີ້ນະ ເຮົາເຫັນປັບນີ້ ເອີ້ນວ່າຕົວວິນຍານຂອງເຮົານີ້ ເຮົາເຫັນຄູບາອາຈານ ມັນຊິມີຄວາມຄິດໂລດ ມັນຊິຜັກດັນທາງຂ້າງໃນຂອງເຮົາຫັ້ນນະ ມັນຊິຄິດໂລດວ່າ ແຕ່ຖ້າບາງຄົນ ຄັນເປັນຈິດໃຈມັນເອີ້ນວ່າເປັນມິດສາທິດຖິຊັ້ນນະ ໂດຍບໍ່ເປັນສຳມາທິດຖິ ໂດຍບໍ່ຄິດຖືກຕ້ອງຊັ້ນນະ ເຂົາຈະຄິດວ່າ ໂອ້ຍ ຄືບາງຄົນກໍວ່າພວກບໍ່ມີວຽກ ບໍ່ມີອີ່ຫຍັງ ເຂົາຊິເວົ້າໃຫ້ເຮົາ ໃຫ້ຄູບາອາຈານຫັ້ນນະ ພວກບໍ່ມີວຽກບໍ່ມີງານ ພວກບໍ່ເຮັດໄຮ່ໄຖນາ ຄືຊ່ວງສະໄໝພຸດທະການຊະ ສາລະພັດເດ້ ເວລາຄູບາອາຈານເພິ່ນມາໄປບິນບາດບໍ ໄປເຕົ້າລວມກັນບໍ ຈັ່ງຊັ້ນຈັ່ງຊີ້ ສາລະພັດ. ເພິ່ນ ຄົນທີ່ເປັນມິດສາທິດຖິນີ້ ຄືຄົນເຫັນຜິດຫັ້ນນະ ເຂົາຊິຄິດອອກມາ ເຂົາຊິເອີ່ຍ ມັນຊິບົ່ງອອກມາທາງດ້ານວາຈາ ມັນກໍໂສກັນແຫຼະ ໂສກັນໃນກຸ່ມຂອງເຂົາຫັ້ນແຫຼະ. ໂອ້ຍ ພວກບໍ່ເຮັດໄຮ່ເຮັດນາ ທັງໆທີ່ມີຮ່າງກາຍແຂງແຮງ ທັງໆທີ່ອົງປະກອບຫຍັງຕ່າງໆຄົບເບິດວ່າຊັ້ນ ເຂົາກໍຊິເວົ້າພວກຂີ້ກຽດຂີ້ຄ້ານ ພວກມັກງ່າຍ ພວກຫຍັງຈັ່ງຊີ້. ໂອ້ຍ ຄັນວ່າຂີ້ກຽດຂີ້ຄ້ານກໍລອງມາບວດເບິ່ງ ເຊັ່ນວ່າຊັ້ນນະ ສົມມຸດວ່ານະ ສົມມຸດວ່າໃຫ້ພວກທີ່ວ່າເວົ້າໃຫ້ຫັ້ນນະ ລອງເຂົ້າມາບວດເບິ່ງ ມັນຊິຢູ່ໄດ້ຈັກວັນ ຄືພວກເຮົາຈັ່ງຊີ້ຊັ້ນນະ ກິນກໍກິນຄາບດຽວ ເຊັ່ນວ່າຊີ້ ຕື່ນກໍ 1 ໂມງ 40 ວ່າຊັ້ນ ບິນທະບາດລ້ຽງຊີບຊັ້ນ ເຮັດຂໍ້ວັດກິດຈະວັດ ນອນກໍບໍ່ໄດ້ນອນຂອງນຸ່ມໆ ເຊັ່ນວ່າ ຮັກສາສິນຂອງໃຜຂອງລາວ ຂອງເນນກໍຮັກສາສິນ 10 ເຊັ່ນວ່າ ພະສົງກໍຮັກສາສິນ 227 ຈັ່ງຊີ້ນະ ມາຢູ່ເບິ່ງມັນຊິຢູ່ໄດ້ຈັກວັນ ຫຼືວ່າມີໃຫ້ມັນກິນສອງຄາບສາມຄາບ ໃຫ້ມັນກິນໂລດ ຕາມແຕ່ວ່າມັນຢູ່ໄດ້ ມັນຊິຢູ່ໄດ້ຈັກມື້ ເຊັ່ນວ່າ ອັນກ້າມມັນຊິບີບຄັ້ນມັນຫັ້ນນະ. ແຕ່ຄູບາອາຈານເພິ່ນບໍ່ອະນຸຍາດໃຫ້ກິນປານນັ້ນດອກ ເພິ່ນໃຫ້ກິນສຸກສຸດກໍສອງຄາບ ເຊັ່ນວ່າ ທຸກສິ່ງທຸກຢ່າງອຳນວຍຄວາມສະດວກເບິດ ເຊັ່ນວ່າ ເອົາຕົວຢ່າງ ຕົວຢ່າງວ່າ ເຂົາຊິຢູ່ໄດ້ຈັກວັນ ເຊັ່ນວ່າຊັ້ນນະ. ບັດນີ້ ນີ້ແຫຼະເອີ້ນວ່າພວກເປັນມິດສາທິດຖິ ພວກເຫັນຜິດຊັ້ນນະ. ຄືຄູບາອາຈານເພິ່ນມາຢູ່ວັດຈັ່ງຊີ້ ໂອ້ ບໍ່ແມ່ນຂອງງ່າຍຕົວະ ອາຊີບທີ່ປະເສີດທີ່ສຸດໃນໂລກນີ້ ອາຊີບຫຍັງນະ? ອາຊີບທີ່ປະເສີດທີ່ສຸດໃນໂລກນີ້ ຄັນບໍ່ແມ່ນອາຊີບນັກບວດ ຈັ່ງໃດຈັ່ງວ່າປະເສີດທີ່ສຸດ? ໂອ້ຍ ຕົວຢ່າງວ່າ ຖ້າວ່າເພິ່ນບັນລຸທຳ ຫຼືວ່າຖ້າວ່າເພິ່ນ ຈິດໃຈເພິ່ນພົ້ນອອກຈາກສົມມຸດຫັ້ນນະ ໂດຍຈິດໃຈເພິ່ນພົ້ນອອກຈາກສົມມຸດ ໂດຍເປັນວິມຸດຊີ້ນະ ມັນຊິອັດສະຈັນສ່ຳໃດ? ມາສົມທຽບເບິ່ງ ຫັ້ນແຫຼະເອີ້ນວ່າອາຊີບທີ່ປະເສີດ. ຄືຫຍັງ? ຄືແຕ່ກ່ອນນັ້ນ ຊີວິດ ຫຼືວ່າສັງສາລະວັດຂອງແຕ່ລະຄົນມັນຍາວ ສົມທຽບໃຫ້ພູເຂົາຊີ້ນະ ພູເຂົາຫຍັງໃຫຍ່ທີ່ສຸດຢູ່ໃນເມືອງປາກຊ່ອງນີ້ ບັດນີ້ມັນຫຍໍ້ລົງມາ ຫຍໍ້ລົງມາສ່ຳໂພນປວກ ຫຼືເວົ້າງ່າຍໆວ່າ ເປັນຊາດສຸດທ້າຍສຳລັບເພິ່ນຊີ້ນະ ໂດຍບໍ່ວຽນວ່າຍຕາຍເກີດ ໂດຍບໍ່ກັບມາເກີດເປັນລູກໃຜ ເປັນຜົວໃຜ ເປັນເມຍໃຜ ເປັນຫຼານໃຜ ເປັນຍາດພີ່ນ້ອງໃຜຊັ້ນນະ. ເມື່ອບໍ່ມີຄວາມເກີດຈັ່ງຊັ້ນ ມັນກໍບໍ່ໄດ້ແບກຄວາມທຸກມານຳ ບໍ່ໄດ້ແບກຄວາມທຸກຫຍັງ. ນີ້ແຫຼະ ເຮົາເກີດມາ ເຮົາກໍເປັນຈັ່ງຊີ້ແຫຼະ ປະຄົບປະຫງົມກັນ ຫາລ້ຽງຊີບກັນ ດູແລເບິ່ງກັນ ເຈັບປ່ວຍ ໄຂ້ໜາວກະໃຫ້ຄວາມດູແລກັນ ເວລາຕາຍໄປກະຮ້ອງໄຫ້ນຳກັນ ເຊັ່ນວ່າຊັ້ນນະ ເວລາເຈັບເວລາແກ່ກະ ມັນກະບໍ່ຢາກເຈັບບໍ່ຢາກແກ່ຊັ້ນນະ ເວລາເປັນນັ້ນເວລາເປັນນີ້ກະບໍ່ຢາກເປັນຊັ້ນນະ ເປັນຫຍັງຈັ່ງບໍ່ຢາກເປັນ? ເອົ້າ ມັນເປັນໄປບໍ່ໄດ້ ບໍ່ຢາກເປັນ ເພາະວ່າເຮົາມັນເກີດມາ ມັນກະຕ້ອງເອົາຄວາມເຈັບ ຄວາມແກ່ ຄວາມພັດພາກເກີດມານຳຊັ້ນນະ ມັນກະໄດ້ເອົາຄວາມທຸກເກີດມານຳ ເມື່ອມີຄວາມທຸກ ມັນກະແບກຄວາມທຸກໄປຊີ້ແຫຼະ ທຸກພົບທຸກຊາດ ກະໄດ້ວ່າ ອາຊີບທີ່ປະເສີດທີ່ສຸດ ອາຊີບ ຄືເພດສະມະນະ ເພດນັກບວດ ເພາະວ່າເຮົາຊິບໍ່ໄດ້ເຮັດໄຮ່ໄຖນາຄືຍາດໂຍມ ເຮົາກະຊິບໍ່ໄດ້ມີອາຊີບຄືຍາດໂຍມ ອາຊີບຂອງເຮົາກະມີ ເຮືອນຄົວຂອງເຮົາກະມີບາດໜ່ວຍດຽວ ກັບຈີວອນສາມ ຜ້າສາມຜືນ ເຊັ່ນຕົວຢ່າງຊີ້ນະ ກັບກະຕູບເລັກໆນ້ອຍໆ ກະຕູບພໍໄດ້ຊົນແດດຊົນຝົນ ຢູ່ໄປ ພາວະນາໄປ ບໍ່ໄດ້ມີຄວາມກັງວົນອີ່ຫຍັງ ເຊັ່ນວ່າຊັ້ນນະ ບໍ່ໄດ້ມີຄວາມ ເຊັ່ນວ່າມັນຊິເຈັບກະປ່ອຍມັນເຈັບ ມັນຊິແກ່ກະປ່ອຍມັນແກ່ ມັນຊິເປັນໄຂ້ເປັນໜາວກະປ່ອຍມັນເປັນ ແຕ່ກະເພິ່ນກະຮັກສາຕາມອາການ ເພິ່ນກະມີຢາສຳລັບເພິ່ນ ກະບໍ່ໄດ້ເດືອດຮ້ອນຍາດໂຍມອີກ ຢາຂອງເພິ່ນຊັ້ນນະ ເຊັ່ນວ່າ ສິ່ງທີ່ເພິ່ນຄວນເຮັດ ຄວນກະທຳ ຄວນເຮັດ ຄວນກະທຳ ຄືສີ່ຢ່າງຊີ້ນະ ບິນທະບາດລ້ຽງຊີບ ສັນຢາດອງຂອງບູດເນົ່າຊີ້ນະ ແລ້ວກະຖືຜ້າບັງສະກຸນຈັ່ງຊີ້ນະ ແລ້ວກະຢູ່ໃນກອງຕົ້ນໄມ້ ຢູ່ໃນກອງຕົ້ນໄມ້ ໃນເຮືອນວ່າງ ໃນຖ້ຳ ໃນຫຍັງໄປຊັ້ນ ສິ່ງທີ່ຄວນຢູ່ຂອງເພິ່ນນະ ຊ່ຳນີ້ນະ ເພິ່ນບໍ່ໄດ້ເອົາຫຍັງຫຼາຍ ເພິ່ນກະແຕ່ລະມື້ແຕ່ລະວັນເພິ່ນກະ ເອົ້າ ຢູ່ຫັ້ນແຫຼະ ຄືອາຈານພິນເພິ່ນຈັ່ງຊີ້ແຫຼະ ເພິ່ນກະບໍ່ໄດ້ສົນໃຈດອກ ບາງຄັ້ງເວລາເພິ່ນຢູ່ວັດ ເພິ່ນກະປິດໂທລະສັບ ເພິ່ນບໍ່ໄດ້ສົນໃຈວ່າຜູ້ໃດຊິມານິມົນເພິ່ນ ຜູ້ໃດຊິໂທຊວນເພິ່ນໄປຫັ້ນໄປນີ້ ຜູ້ໃດຊິໄປຈັ່ງຊັ້ນຈັ່ງຊີ້ ເພິ່ນບໍ່ໄດ້ສົນ ເພິ່ນກະພໍໃຈຂອງເພິ່ນ ຢູ່ວັດນີ້ມາ 5-6 ປີແລ້ວ ກະຢູ່ກັບຍາດໂຍມຊີ້ແຫຼະ ອັນນີ້ແຫຼະເອີ້ນວ່າເພິ່ນຫວັງຄວາມພົ້ນທຸກ ເພິ່ນຫວັງເພື່ອຫຼຸດອອກຈາກວັດຕະສົງສານ ເພິ່ນກະເອົາຂອງເພິ່ນຈັ່ງຊັ້ນແຫຼະ ໂດຍການທີ່ເຮັດຂໍ້ວັດຂອງເພິ່ນ ໄຫວ້ພະສວດມົນ ພະຍາຍາມສ້າງສະຕິໄປເລື້ອຍໆຊັ້ນນະ ນີ້ແຫຼະ ກະໄດ້ວ່າຈັດເປັນອາຊີບທີ່ເໝາະສົມ ອາຊີບທີ່ປະເສີດ ເຊັ່ນວ່າເພິ່ນສ້າງສະຕິ ເພິ່ນກຳນົດເບິ່ງລົມຫາຍໃຈຂອງເພິ່ນນີ້ ໄດ້ຄັ້ງໜຶ່ງນີ້ນະ ມີຄວາມຮູ້ສຶກໂຕທົ່ວພ້ອມຄັ້ງໜຶ່ງນີ້ນະ ຄືເຊັ່ນວ່າເຮົາຫາຍໃຈອອກນີ້ ເຮົາມີຄວາມກຳນົດຮູ້ນີ້ ໃຈເຮົາມັນບໍ່ສົ່ງອອກນອກແລ້ວ ມັນຢູ່ກັບກາຍຊີ້ນະ ໂດຍການສຳມາສະຕິປັດຖານສີ່ ຢູ່ໃນກາຍ ຢູ່ໃນກາຍຄັ້ງໜຶ່ງນີ້ ມັນກະເປັນການສ້າງສະຕິໄປອັນໜຶ່ງແລ້ວ ເພິ່ນກະໄດ້ອຸປະມາປະໄມເໝືອນເຮົາພິມຂໍ້ຄວາມໃນໂທລະສັບຫັ້ນແຫຼະ ເຮົາເຄາະຄັ້ງໜຶ່ງ ຫຼືວ່າເຮົາພິມອີ່ຫຍັງ ພິມດີດຄີບອດຫັ້ນນະ ຄີບອດໃນໂທລະສັບເຮົາ ເຮົາເຄາະຄັ້ງໜຶ່ງ ເຮົາກະໄດ້ຕົວໜັງສືອັນໜຶ່ງ ອັນນີ້ຄືກັນ ເວລາເຮົາດູລົມ ເວລາເຮົາເບິ່ງລົມກັບມາ ຫຼືວ່າເອົາພຸດໂທກຳກັບນຳ ເຫັນເພິ່ນຂຽນໃສ່ໃນກະດານ ເພິ່ນວ່າພຸດໂທເດ້ ຫຼືວ່າເບິ່ງລົມຫາຍໃຈ ຫາຍໃຈເຂົ້າພຸດ ຫາຍໃຈອອກໂທ ເຫັນບໍ່ໃນກະດານຂາວນະ ອ່ານເຫັນແລງໆ ກະໄດ້ ເວລາເຮົາຫາຍໃຈເຂົ້າໄປປັບນີ້ນະ ເຮົາເຫັນລົມ ຫຼືວ່າເຮົາຮູ້ສຶກໂຕຢູ່ໃນລົມຂອງເຮົາ ເອີ້ນວ່າເຮົາຮູ້ສຶກຢູ່ໃນກາຍ ເຮົາຮູ້ສຶກຄັ້ງໜຶ່ງນີ້ ສະແດງວ່າສະຕິເຮົາມັນໄດ້ຄັ້ງໜຶ່ງແລ້ວ ມັນໄດ້ຄັ້ງໜຶ່ງ ເວລານັ້ນມັນກະຊິສະສົມໄປ ເຮົາເຮັດໄປເລື້ອຍໆ ເລື້ອຍໆ ມັນກະຊິສະສົມໄປ ຈົນເກີດເປັນມະຫາສະຕິຊັ້ນນະ ມັນຊິຮູ້ຍິ່ງຮູ້ພ້ອມ ເອີ້ນວ່າມັນຊິຮູ້ ຄືຄວາມໝາຍວ່າຮູ້ ຄັນມັນຮູ້ແລ້ວມັນດີ ມັນຮູ້ ມັນຊິເປັນຜູ້ຮູ້ ຜູ້ຕື່ນ ຜູ້ເບີກບານເດ້ ຈຸດມຸ່ງໝາຍຂອງເພິ່ນນະ ຜູ້ຮູ້ ຜູ້ຕື່ນ ຜູ້ເບີກບານ ຮູ້ຫຍັງລະ ຮູ້ອະລິຍະສັດສີ່ ຮູ້ທຸກນີ້ແຫຼະ ເວລາທີ່ທຸກມັນຊິເຂົ້າມາຊີ້ ມັນຊິເຮັດໃຫ້ເຮົາໃຈເຮົາເສົ້າໝອງຊັ້ນນະ. ໂດຍການທີ່ໃຈເຮົາມັນຢ່າງໃຈ ຄືເວົ້າໄປເບື້ອງຕົ້ນແລ້ວວ່າ ຢ່າງຕັນຫາຂອງເຮົາ ມັນຊິສົ່ງອອກນອກຊີ້ນະ. ເພິ່ນກໍບັງຄັບໂດຍສະຕິເພິ່ນຢູ່ໃນລົມຫາຍໃຈ ຢູ່ໃນກັບພຸດໂທຂອງເຮົາຊີ້. ເວລາເຮົາຢູ່ໄປເລື້ອຍໆ ຢູ່ກັບລົມໄປເລື້ອຍໆ ໄປເລື້ອຍໆ ໃຫ້ມັນເປັນອຸດໂຕ ໃຫ້ມັນເປັນອຸດໂຕ ອຸດໂຕ. ຄຳວ່າອຸດໂຕ ແປວ່າອັດຕະໂນມັດນະ ພາສາໜຶ່ງ ມັນເປັນອຸດໂຕແລ້ວ ໃຈມັນບໍ່ສົ່ງອອກນອກແລ້ວ ມັນກໍບໍ່ມີພົບ ວ່າຊັ້ນນະ. ແຕ່ຖ້າໃຈເຮົາສົ່ງອອກນອກຄັ້ງໜຶ່ງ ໄປສະເຫວີຍໃນອາລົມໃດອາລົມໜຶ່ງນັ້ນ ມັນກໍເປັນພົບແລ້ວ ມັນກໍເປັນເຫດເປັນປັດໄຈໃຫ້ເຮົາເກີດຊັ້ນນະ. ແຕ່ຖ້າເຮົາຢູ່ກັບລົມຫາຍໃຈນີ້ ຫຼືວ່າອານາປານະສະຕິ ເພິ່ນວ່າອານິສົງຂອງມັນນີ້ ຄັນເຮົາຢູ່ກັບລົມໄດ້ນີ້ ອາດຈະບໍ່ເກີດ ຫຼືວ່າເປັນພະອໍລະຫັນໃນການທີ່ເຮົາສິ້ນຊີວິດໄປ ຫຼືວ່າເປັນອະນາຄາມິ ເປັນອີ່ຫຍັງກໍວ່າໄປ ອານິສົງຂອງມັນນະ ບໍ່ທຳມະດາເດ້ ອານິສົງຂອງອານາປານະສະຕິ. ແຕ່ສ່ວນຫຼາຍພວກເຮົາມັນບໍ່ເປັນຈັ່ງຊັ້ນ ສ່ວນຫຼາຍມັນຈະຢູ່ນຳອັນນັ້ນແຫຼະ ຢູ່ນຳຄວາມທຸກຫັ້ນແຫຼະ ຢູ່ນຳລູກນຳຜົວ ໂດຍການຄືຮັກຫຼາຍກໍທຸກຫຼາຍ ເພິ່ນວ່າ ຮັກໜ້ອຍກໍທຸກໜ້ອຍ ຮັກ 100% ກໍທຸກ 100% ຊັ້ນແຫຼະ. ກໍມີຮັກມີຊັງຢູ່ຫັ້ນແຫຼະ ເອີ້ນວ່າໃຈເຮົາມັນເປັນສະມຸໄທ. ມັນທຸກນຳສຽງ ຮູບ ສຽງ ກິ່ນ ລົດ ໂຜດຖັບພະ ທຳມາລົມ ນັ້ນແຫຼະ ພະຍາບາດ ກາມ ພະຍາບາດ ບຽດບຽນນີ້ແຫຼະ. ໃນສາມຢ່າງນີ້ ສ່ວນຫຼາຍຄົນເຮົານະ ມັນກໍໄດ້ ໃຈມັນກໍໄດ້ໄປຕິດພັນກັບສິ່ງດັ່ງກ່າວ ມັນກໍໄດ້ຢູ່ກັບຕົວເອງບໍ່ໄດ້ ຢູ່ກັບລົມບໍ່ໄດ້ ຢູ່ກັບພຸດໂທບໍ່ໄດ້. ຄັນຢູ່ກັບພຸດໂທບໍ່ໄດ້ ກໍສະແດງວ່າເຮົາສ້າງພົບ ສ້າງພົບແລ້ວ ເມື່ອສ້າງພົບແລ້ວມັນກໍທຸກ. ນີ້ແຫຼະ ຄູບາອາຈານເພິ່ນກໍໄດ້ວ່າ ອາຊີບນັກບວດ ອາຊີບທີ່ປະເສີດທີ່ສຸດນະ ເຮັດໃຫ້ເຮົາຢູ່ກັບລົມຫາຍໃຈ ຢູ່ກັບຕົວເອງ ໂດຍທີ່ເຮົາບໍ່ກັງວົນນຳຜູ້ໃດ. ແຕ່ສ່ວນຫຼາຍ ຄົນເຮົາສ່ວນຫຼາຍ ມັນມີແຕ່ຫວ່ານເຂົ້າເປືອກ ຫວ່ານເມັດກາເຟ ເມລັດກາເຟ ເມັດກາເຟ ຫວ່ານເບ້ຍໄປຕະຫຼອດນະ. ຄືຫວ່ານອີ່ຫຍັງ ຫວ່ານມັນກໍເກີດຕະຫຼອດນະ. ຫວ່ານໃສ່ອາລົມໃດ ມັນກໍເກີດຢູ່ອາລົມນັ້ນ. ຫວ່ານໃສ່ດິນບ່ອນໃດ ດິນປາຍຫຼັງບ້ານ ດິນສວນ ມັນກໍເກີດຢູ່ຫັ້ນແຫຼະ. ເຮົາຫວ່ານເນາະ ຢ່າຫວ່ານຢ່າງຕັນຫາ ຫວ່ານຢ່າງໃຈ ເຮົາຍິ່ງຫວ່ານຫຼາຍເທົ່າໃດມັນກໍເກີດ ເກີດຕະຫຼອດຢູ່ຫັ້ນແຫຼະ. ນະ ສະນັ້ນ ອາຊີບທີ່ປະເສີດທີ່ສຸດຄືບໍ່ເກີດ. ຄັນບໍ່ເກີດແລ້ວມັນກໍບໍ່ມີຄວາມເຈັບ ມັນບໍ່ມີຄວາມແກ່ ມັນບໍ່ມີຄວາມພັດພາກ. ສະນັ້ນ ນີ້ແຫຼະຈຸດມຸ່ງໝາຍຂອງຄູບາອາຈານເພິ່ນ. ເມື່ອມັນບໍ່ເກີດ ມັນກໍເປັນຈັ່ງຊັ້ນແຫຼະ. ມັນກໍເປັນຂອງມັນຈັ່ງຊັ້ນ. ມັນກໍບໍ່ມີຄວາມທຸກ ບໍ່ໄດ້ແບກຄວາມທຸກມານຳ. ຄັນເກີດມາກໍມາເສຍ ມາຢູ່ກັນ ມາເຫັນກັນ ມາຈັ່ງຊີ້ແຫຼະກັນ. ແຕ່ບາງຄົນເພິ່ນເບື່ອແລ້ວ ເພິ່ນມີອິນຊີບາລະມີຫຼາຍ ເພິ່ນກໍ ເພິ່ນເບື່ອກັບການເກີດ ເບື່ອກັບສິ່ງດັ່ງກ່າວ ເພິ່ນກໍໄດ້ປະຕິບັດເອົາຈິງເອົາຈັງ. ບາງຄັ້ງເພິ່ນກໍແບກກົດເຂົ້າປ່າ ແລ້ວກໍຫາຍແວັບໄປ ຫາຍແວັບໄປ ໄປແບບໂດຍທີ່ບໍ່ມີລິ້ວລອຍ ໂດຍທີ່ບໍ່ຮູ້ວ່າໄປໃສນະ. ບາງຄົນເພິ່ນເບື່ອແຮງ ເພິ່ນເບື່ອໂລກ ເບື່ອການເກີດຫຼາຍ ເພິ່ນກໍເອົາຈິງເອົາຈັງ ໄປຢູ່ຖ້ຳຢູ່ຫຍັງຜູ້ດຽວ ເພິ່ນປະຕິບັດນະ. ແຕ່ພວກເຮົາມັນເຮັດບໍ່ໄດ້ຈັ່ງຊັ້ນຄືເພິ່ນຊັ້ນນະ. ເຮົາເຮັດບໍ່ໄດ້ນັ້ນແຫຼະ. ເມື່ອເຮົາເຮັດບໍ່ໄດ້ ເຮົາກໍທຸກຈັ່ງຊີ້ແຫຼະ. ເຊັ່ນວ່າເພິ່ນພາປະຕິບັດຈັ່ງຊີ້ ໃຈ ຕາມທຳມະດາແຫຼະ ໃຈມັນກໍບໍ່ຢາກປະຕິບັດດອກ. ໃຈມັນກໍຢາກຢູ່ເຮືອນພຸ້ນແຫຼະ. ໃຈມັນກໍຢາກເອົາຕາມໃຈຕົວເອງ ຕາມອາລົມຕົວເອງ ຕາມຄວາມຄິດຕົວເອງຊັ້ນແຫຼະນະ. ມັນກໍໄດ້ບໍ່ຊະນະໃຈເຈົ້າຂອງຈັກເທື່ອຊັ້ນນະ. ມັນກໍໄດ້ບໍ່ມີຄວາມພໍໃຈ ມັນກໍໄດ້ບໍ່ມີສັນທະ. ເມື່ອມັນບໍ່ມີສັນທະ ມັນກໍບໍ່ມີຄວາມພຽນ ບໍ່ມີຄວາມພຽນ ເມື່ອມັນບໍ່ມີຄວາມພຽນ ມັນກໍບໍ່ມີສະຕິ ສະມາທິ ປັນຍາ ມັນກໍບໍ່ໄດ້ໝູນເປັນວັດຕະ ເປັນວົງຈອນນະ. ເພາະວ່າເຮົາບໍ່ມີຄວາມພຽນເຮັດ ເຮົາບໍ່ມີຄວາມພຽນສ້າງ. ສະນັ້ນ ການທີ່ເອົາຊະນະຕົນເອງດີທີ່ສຸດຫັ້ນນະ ອັດຕາສັງເວສິຕາໄຊໂຍ ຊັ້ນນະ. ການຊະນະຍາກທີ່ສຸດຄືຊະນະຕົນເອງນະ ເພິ່ນວ່ານະ. ຊະນະຫຍັງ? ຊະນະຄວາມຄິດຂອງເຮົານີ້ແຫຼະ ບໍ່ຊະນະຫຍັງດອກ. ໜັກໆ ເນັ້ນເຂົ້າມາທາງດ້ານນາມະທຳນີ້ນະ ທາງດ້ານນາມະທຳ ຊະນະຄວາມຮູ້ສຶກຂອງເຮົາຊີ້ນະ. ເມື່ອມັນຄວາມຄິດຂຶ້ນມານີ້ ເຮົາຊະນະມັນໄດ້ແລ້ວ. ເໝືອນໃນທຳມະບົດອັນໜຶ່ງ ນາງກຸນທຸນທາສີ ອີຫຍັງ ກຸນທຸນອີຫຍັງແດ່ ເກສີນີ້ແຫຼະ ຊື່ລາວນະ. ລາວເປັນໄວລຸ້ນ ລາວເປັນໄວລຸ້ນ ເປັນລູກສາວເສດຖີ ເປັນລູກສາວເສດຖີ ທຳມະດາແລ້ວ ເດັກໄວລຸ້ນນີ້ມັນຈະມາຄຶກຄະນອງ ຄືຄຶກຄະນອງແຫຼະ ມັນເຫັນຜູ້ໃດນີ້ມັນກໍມັກໂລດເດ້. ເຫັນຜູ້ໃດຫຼໍ່ໆນີ້ ງາມໆແດ່ ຮູບຮ່າງລັກສະນະ ມັນກໍມັກເລີຍ. ເປັນຫຍັງມັນຈຶ່ງມັກ? ເພາະວ່າສັນຊາດຕະຍານຂອງມັນ ນິໄສ ເອີ້ນວ່າຄວາມຊິນເຄີຍຂອງໃຈ ມັນເປັນຈັ່ງຊັ້ນມາ ມັນສະສົມມາແລ້ວ ຫຼາຍພົບຫຼາຍຊາດ. ມັນບົ່ງບອກຂອງມັນເອງຊັ້ນນະ ວ່າຜູ້ນັ້ນເປັນໜ້າຕາຈັ່ງຊັ້ນ ຮູບລັກສະນະສັນຖານຈັ່ງຊັ້ນ ໃຈມັນກໍບອກເລີຍວ່າມັກ ວ່າຊັ້ນນະ. ມັນບໍ່ໄດ້ຮູ້ ບໍ່ໄດ້ຈັກເດ້ວ່າເປັນຜູ້ໃດ ມາແຕ່ທີ່ໃດນະ. ລູກສາວເສດຖີ ກຸນທຸນອີຫຍັງນີ້ແຫຼະ ຊື່ລາວຫັ້ນນະ ຊື່ຫຍັງກໍຊ່າງ ມີແຕ່ວ່າສົມທຽບຊື່ ສົມມຸດຊື່ໆ. ລາວເປັນລູກສາວເສດຖີ ແລ້ວກໍຢູ່ໃນເຮືອນຂອງລາວຫັ້ນແຫຼະ ໃນປາສາດຂອງລາວຫັ້ນລະ ໃນເຮືອນຂອງລາວນີ້ ມັນກໍມີຕຶກ ເປັນຕຶກເນາະ ແລ້ວກໍສ່ອງມາທາງປົງອຽງ. ໃນຂະນະມື້ນັ້ນນະ ບັງເອີນແບບພວກເຂົາຊິເອົາໂຈນໄປຂ້າ ເຂົາຈັບໂຈນ ກໍຄືຄວາມໝາຍວ່າໂຈນເນາະ ກໍຮູ້ວ່າໂຈນ ໂຈນມັນກໍສາລະພັດແຫຼະ ມັນກໍເຮັດທຸກຢ່າງແຫຼະ ສິ່ງທີ່ຜິດກົດໝາຍຊະ. ບາງທີມັນກໍໄປຫາປຸ້ນຊັບເຂົາ ບາງທີມັນກໍໄປຫາຂົ່ມຂືນເຂົາ ບາງທີມັນກໍໄປຫານັ້ນຫານີ້ ເຮັດຜິດກົດໝາຍບ້ານເມືອງຫັ້ນແຫຼະ ຈັ່ງຊິວ່າໂຈນ. ໂຈນຜູ້ນີ້ເຂົາຊິປະຫານຊີວິດເພິ່ນ ເຂົາກໍໄດ້ແຫ່ກ່ອນເດ້ ທຳມະດາຂອງປະເພນີຂອງຊາວອິນເດຍແຕ່ກ່ອນ ເຂົາຊິແຫ່ອ້ອມເມືອງກ່ອນ. ຄືເວົ້າງ່າຍກໍຂາຍຂີ້ໜ້າເຈົ້າຫັ້ນນະ ວ່າບັກນີ້ມັນເຮັດຊົ່ວ ວ່າບັກນີ້ມັນຊົ່ວ ເອົາໄປແຫ່ຂາຍຂີ້ໜ້າມັນກ່ອນ. ແຕ່ມື້ແຫ່ໄປ ຂະບວນແຫ່ໄປ ນາງອັນນັ້ນເພິ່ນວ່າເຫັນໜ້າໂຈນ ແຕ່ບໍ່ຮູ້ຊ້ຳວ່າໂຈນນະ ຈັກໂຈນບໍ່ຈັກ ບໍ່ຮູ້ວ່າຄຸນນະສົມບັດໂຈນເປັນຈັ່ງໃດ ເຫັນແລ້ວກໍມັກ ມັກແລ້ວໄປຂັດແມ່ມັນ ຂັດພໍ່ຂັດແມ່ ຂັດຈັ່ງໃດ ຂັດຄືຢາກໄດ້ໂຈນມາເປັນຜົວ. ເອົ້າ ເດືອດຮ້ອນພໍ່ແມ່ອີກແລ້ວບັດນີ້ ນາງອັນນີ້ກໍໄດ້ ແລ້ວກໍໄດ້ ພໍ່ແມ່ກໍວ່າ ກໍມັນເປັນໂຈນ ເອົາມາບໍ່ໄດ້ ເອົາມາເປັນຜົວ ເອົາມາເປັນລູກເຂີຍ ເອົາມາເປັນອັນນີ້ບໍ່ໄດ້ ມາຢູ່ເຮືອນນຳບໍ່ໄດ້ ມັນເປັນໂຈນ ມັນບໍ່ດີ. ລາວກໍບໍ່ສົນໃຈ ລາວກໍມັກຢ່າງດຽວ ໃຈລາວມັນພຸ້ນແຫຼະ ມັນໄປຢູ່ນຳໝໍໂຈນພຸ້ນ ເອີ້ນວ່າໃຈມັນເພີນອອກໄປນະ ໃຈມັນສົ່ງອອກໄປ. ກາມະລາຄະມັນແຮງເດ້ ມັນແຮງກ້າເດ້. ຄືເຮົາ ຄືຄູບາອາຈານ ຫຼືວ່າພະເນນເຮົາຢູ່ວັດຊີ້ ເຫັນຮູບຊື່ໆນີ້ ອາລົມໂຕນັ້ນມັນກໍຍັງຂຶ້ນນະ ເຫັນຮູບ ບໍ່ຈັກວ່າຜູ້ໃດເປັນໃຜນະ ຈັກເຂົາຢູ່ປະເທດໃສ ແຕ່ເຫັນຮູບຊື່ໆນີ້ ຮູບເພດຕົງກັນຂ້າມຊີ້ນະ ມັນເລື່ອນຜ່ານຊື່ໆ ກໍຍັງຢາກເລື່ອນກັບນະ. ນັ້ນ ຢ່າງໃຈ ຄວາມມັນໜຽວນະ ໜຽວຕຸ້ຍໆໆນະ ມັນຢາກເບິ່ງຊັ້ນນະ ນະ. ຄັນຜູ້ມີສະຕິດີກໍປະຄັບປະຄອງໄດ້ ກໍບໍ່ໄດ້ສົນໃຈ ກໍຮູບກໍສັກແຕ່ວ່າຮູບວ່າຊີ້ນະ. ມັນກໍຢູ່ເກີໆຂອງມັນຊັ້ນແຫຼະ ຮູບສວຍຮູບຂີ້ຮ້າຍ ເຮົາບໍ່ໄດ້ສົນໃຈມັນຊັ້ນນະ ມັນກໍບໍ່ມີຄວາມໝາຍສຳລັບໃຈເຮົາຊັ້ນນະ. ຜູ້ມີເພິ່ນອິນຊີດີ ແຕ່ຜູ້ບໍ່ມີອິນຊີ ບໍ່ມີສະຕິດີ ກໍເບິ່ງເຂົ້າໄປ ອາລົມເກີດຂຶ້ນ ສຸດທ້າຍກໍ ເຮັດຜິດສິນຜິດທຳໄປ ກໍໃຈເສົ້າໝອງໄປ ກໍບາບໄປ ຕົກໃນອາລົມດັ່ງກ່າວ ສຸດທ້າຍກໍຕົກນະລົກຊັ້ນນະ. ນີ້ແຫຼະ ຄືນາງຈັ່ງຊີ້ແຫຼະ ກາມລາຄະ ລາວກໍມັກໂຈນພຸ້ນນະ ໄປກໍບໍ່ຍອມກິນເຂົ້າ ບາດນີ້ຈັ່ງໃດກໍໃຫ້ແມ່ ຂັດແມ່. ໂອ້ຍ ໄປໄຖ່ເອົາໂຈນແທ້ ໄປໄຖ່ເອົາໂຈນມາ ໄຖ່ເອົາໂຈນມາໃຫ້ແດ່ວ່າຊັ້ນ. ລາວກໍຂັດແມ່ ລາວກໍຢູ່ຫ້ອງ ບໍ່ຍອມກິນເຂົ້າ ຫຼາຍມື້ຫຼາຍວັນ ຈົນພໍ່ແມ່ອີ່ຕົນ ຢ້ານລູກຕາຍ ຢ້ານລູກສາວຕາຍ ກໍຈຳເປັນໄປໄຖ່ເອົາມາ ໄຖ່ເອົາມາ ເອົາເງິນຈຳນວນໜຶ່ງ ໄປໄຖ່ເອົາມາ ມາກໍມາຢູ່ນຳ ຢູ່ນຳກັນ. ເອົ້າ ນາງລາວກໍສົມໃຈລາວແຫຼະ ລາວກໍໄດ້ໂຈນມາເປັນຜົວ. ຂຶ້ນຊື່ວ່າໂຈນເນາະ ມັນກໍຍັງເປັນໂຈນຍັງວັນຍັງຄ່ຳວ່າຊັ້ນນະ. ມັນກໍຫາວິທີທາງຂອງມັນຈັ່ງຊັ້ນແຫຼະ. ເພາະວ່າໂຈນມັນກໍບໍ່ໄດ້ມັກນາງຫັ້ນນະເດ້. ມາຢູ່ນຳກັນ ມັນກໍມື້ໜຶ່ງໂຈນມັນກໍຢາກໄດ້ ມັນກໍຢາກໄດ້ເງິນ ຢາກໄດ້ຄຳຂອງນາງອັນນັ້ນແຫຼະ ເພື່ອໄປທ່ຽວຂອງມັນນັ້ນແຫຼະ ເພື່ອໄປຫຼິ້ນໄປໃຊ້ຈ່າຍຟຸມເຟືອຍຂອງມັນນັ້ນແຫຼະ ຕາມພາສາຂອງມັນເຄີຍເຮັດນັ້ນແຫຼະ ມັນກໍຢາກໄປນະ. ມາມື້ໜຶ່ງມັນກໍຫາອຸບາຍ ມັນກໍວ່າ ມັນຄິດແຜນວ່າ ຊິຍົວະເມຍມັນຫັ້ນອອກຈາກເຮືອນ ອອກຈາກວັງ ແລ້ວກໍໄປຂ້າໃນຈຸດໃດຈຸດໜຶ່ງ. ແຕ່ກໍໄດ້ ມັນກໍ ໂຈນຕົວນັ້ນມັນກໍຫາວິທີທາງ ມັນຢາກໄດ້ເງິນເນາະ. ມັນກໍຄິດໄປແລ້ວ ມັນຊິໄປຂ້າຢູ່ບ່ອນໃດເນາະ. ໂຈນມັນກໍອອກແຜນວ່າ ຕ້ອງເອົາໄປຂ້າຢູ່ບ່ອນເຫວ. ຊື່ເຫວຕົວນັ້ນກໍຊື່ສ້າງໃສ່ ແຕ່ວ່າພູຕົວນັ້ນນະ ເຫວຖີບໂຈນນະ ຊື່ ມັນກໍວ່າໄດ໋ ມັນກໍຫາວິທີທາງມັນວ່ານະ ມັນວ່າ ຖ້າຂ້ອຍ ມັນເວົ້າກັບເມຍມັນວ່າ ຖ້າຂ້ອຍໄດ້ອອກມານີ້ ຂ້ອຍຊິສົມມະນາບຸນຄຸນ. ຄືມັນເວົ້າ ມັນຫາວິທີທາງ ມັນວ່າ ມັນໄປບ້າບົນຫັ້ນນະ. ເຮົາເຄີຍບ້າບົນບໍ່? ເຄີຍບ້າບົນກັບເຈົ້າທີ່ເຈົ້າທາງ ຫຼືວ່າເທວະດາ ຫຼືວ່າສະຖານທີ່ໃດບ່ອນໜຶ່ງ ຖ້າຄວາມປາດຖະໜາເປັນຈິງ ຂ້ອຍຊິມາແກ້ບ້າ ເພິ່ນວ່າໄດ໋. ເພິ່ນເວົ້າຫັ້ນນະ ໂຈນເວົ້າກໍໄດ້ວ່າ ຂ້ອຍເຄີຍບ້າ ຂ້ອຍເຄີຍບ້າວ່າ ຖ້າຂ້ອຍລອດຊີວິດໄປນີ້ ຂ້ອຍຊິເອົາທຸກສິ່ງທຸກຢ່າງມາແກ້ບ້າຢູ່ສະຖານທີ່ນີ້ນະ ສະຖານທີ່ພູບ່ອນນັ້ນແຫຼະ. ເພິ່ນກໍເວົ້າກັບເມຍຂອງເພິ່ນນະ. ຫຼັງຈາກນັ້ນເພິ່ນກໍ ເມຍກໍເຫັນດີນຳແຫຼະ ແຕ່ເພິ່ນວ່າ ຄັນກ່ອນໄປນີ້ ເຈົ້າຕ້ອງແຕ່ງໂຕແບບສຸດໆໂລດນະ ແຕ່ງໂຕສຸດໆ. ຄືແຕ່ງໂຕສຸດໆຈັ່ງໃດ? ແບບກໍຄືໃສ່ເຄື່ອງປະດັບນີ້ ເພາະວ່າແຕ່ຄາວແຕ່ກີ້ ເຫັນບໍ່ ພວກເຮົາມີ ພວກເຮົາມີອັນນັ້ນນະ ບໍ່ ອັນນັ້ນຕິ ລຳໂພງບໍ່ນະ? ຮະ ລຳໂພງເນາະ. Bluetooth mode. Bluetooth connecting. Please wait. ຟັງໄປເນາະ ກໍຊ້ຳຮອດເວລາ ຟັງເທດ ຟັງທຳມະນີ້ມັນບໍ່ມ່ວນຄືຟັງໝໍລຳເລື່ອງເນາະ ແມ່ນເນາະ. ນີ້ກໍມັນກໍຊິເປັນໝໍລຳເລື່ອງຄືກັນແຫຼະ ນີ້ມັນເປັນເລື່ອງລາວ. ຄັນເຂົາເອົາໄປແຕ່ງໄປໂສກໄປອັນນັ້ນກໍ ໂອ້ ມັນກໍແຮ່ງເປັນຕາຟັງຕົວະ ແຕ່ເຮົາມາເວົ້າຈັ່ງຊີ້ ມັນບໍ່ເປັນຕາຟັງດອກ ປານໃດດອກ. ຮອດໃສນະ? ຮອດສັງກະລີນ້ອຍ ຮອດໃສລະ? ໂຈນ ຮະ? ພະອາທິດໂຈນ. ກໍບອກເມຍລາວເນາະ ຟັງໄປກ່ອນ ກໍບອກເມຍລາວວ່າໃຫ້ແຕ່ງໂຕສຸດໆໂລດ. ເຫັນບໍ່ນັ້ນ ເຮົາບາງຄົນມີເງິນມີຄຳຫຼາຍກໍໄປຫາຊື້ສ້ອຍ ຊື້ແຫວນ ຊື້ປະດັບແຂນ ມາຕົກແຕ່ງຮ່າງກາຍນະ ມັນກໍໄດ້ມາຈາກພຸ້ນແຫຼະ ແຕ່ຄາວແຕ່ກີ້ພຸ້ນແຫຼະ ແຕ່ຄາວແຕ່ກີ້ ຕັ້ງແຕ່ຄາວພຸ້ນ ຄ້າຍໆຄືວ່າມັນໃສ່ແບບເປັນເຄື່ອງໝາຍ ແບບອີ່ຫຍັງ ແບບເປັນທາດເປັນຫຍັງນີ້ນະ ເຄື່ອງໝາຍຕົວນີ້ນະ ເອົາປະດັບແຂນໃສ່ຈັ່ງຊັ້ນຈັ່ງຊີ້ ແຕ່ວ່າເຮົາມາໃສ່ປັດຈຸບັນນີ້ ເຮົາມາໃສ່ຕົກແຕ່ງ ມາໃສ່ເອ ມາໃສ່ໂຊ ມາໃສ່ຈັ່ງຊັ້ນ ມາໃສ່ອວດນະ ມັນກໍເປັນຈັ່ງຊັ້ນນະ. ທີ່ຈິງແລ້ວ ເຂົາໝາຍແບບເປັນເຄື່ອງ ເປັນທາດເປັນຫຍັງນີ້ນະ ຕາມໄດ້ຍິນມາ ແຕ່ນາງນັ້ນລາວກໍນາງນັ້ນລາວກໍໃສ່ສຸດໆແລ້ວ ໃສ່ເຕັມໂຕແລ້ວ ມີຫຍັງລາວກໍໃສ່ ຄັນເວົ້າເລື່ອງກິໂລ ມັນກໍຄຳກໍຫຼາຍກິໂລເນາະ ມູນຄ່າກໍຫຼາຍ ຫຼາຍລ້ານ ໃສ່ເຕັມໂຕລາວ ກໍໄປແລ້ວບັດນີ້ ໂອ້ ໂຈນກໍເຫັນແລ້ວກໍ ໂອ້ຍ ຄິດໃນໃຈວ່າ ເສັດກູແລ້ວ ໃສ່ເຄື່ອງຫຼາຍປານນີ້ ກໍພາກັນໄປແລ້ວບັດນີ້ ພາກັນໄປ ບັດນີ້ກໍໄປຮອດຈຸດນັ້ນແຫຼະ ຈຸດນະ ຈຸດພູໜ່ວຍນັ້ນນະ ພູຖີບໂຈນນະ ລາວກໍນັ່ງແລ້ວບັດນີ້ ນັ່ງສັກໄລຍະໜຶ່ງ ບັດນີ້ນາງນັ້ນກໍເລີຍຖາມເມຍເພິ່ນ ຖາມ ເອົ້າ ເຈົ້າຄືບໍ່ທຳພິທີ ເຮັດຫຍັງກໍເຮັດຕິ ມັນຊິຄ່ຳແລ້ວ ຟ້າວກັບເມືອ ຢ້ານພໍ່ແມ່ຄອງຄອຍ. ລາວກໍເລີຍຄິດມາໄດ້ ໝໍໂຈນວ່າ ມັນບໍ່ແມ່ນທຳພິທີ ລາວວ່າ ຂ້ອຍເອົາເຈົ້າມານີ້ ລາວກໍບອກເຈດຕະນາຂອງລາວ ຂ້ອຍເອົາເຈົ້າມານີ້ກໍເພື່ອວ່າ ຂ້ອຍຊິຂ້າເຈົ້າ ຂ້ອຍຊິເອົາເຄື່ອງປະດັບ ແລ້ວກະເອົາໄປກິນ ໄປທ່ຽວ ໄປຫຼິ້ນຕາມໃຈຂ້ອຍ ເພາະວ່າຂ້ອຍຢູ່ນຳເຈົ້ານີ້ ມັນບໍ່ມີຄວາມສຸກ ເວົ້າງ່າຍໆຊະ ແຕ່ຄາວຂ້ອຍບໍ່ໄດ້ມາຢູ່ນຳເຈົ້າ ແຕ່ຄາວຕຳຫຼວດບໍ່ຈັບຂ້ອຍຊີ້ ຂ້ອຍມີຄວາມສຸກ ຂ້ອຍຢາກໄປໃສກໍໄປ ທ່ຽວຫຼິ້ນ ທ່ຽວອະບາຍຍະມຸກ ທ່ຽວຕາມໃຈຕາມອາລົມ ເຮັດນັ້ນເຮັດນີ້ສາລະພັດ ຂ້ອຍໄປໄດ້. ຂ້ອຍມາຢູ່ນຳເຈົ້ານີ້ ຂ້ອຍບໍ່ມີຄວາມສຸກ ລາວວ່າ ເຖິງວ່າຊິມີເງິນມີຄຳຫຼາຍ ກິນຢູ່ສ່ຳໃດ ຂ້ອຍກໍບໍ່ມີຄວາມສຸກ ລາວວ່າ ຂ້ອຍມາຢູ່ນຳເຈົ້ານີ້ ຂ້ອຍທຸກຫຼາຍ ຂ້ອຍມາຢູ່ນຳເຈົ້າ. ມາບັດນີ້ ນາງອັນນັ້ນກໍຄິດໜ້ອຍໜຶ່ງ ອ້າວ ມັນຄືມັນເປັນຈັ່ງຊີ້ ແທນທີ່ ລາວກໍວ່າ ຂ້ອຍໃຫ້ເຈົ້າ ຂ້ອຍໄປເອົາເງິນເອົາໄປໄຖ່ເອົາເຈົ້າ ຂ້ອຍທຸ່ມເທເພື່ອເຈົ້າ ທຸກສິ່ງທຸກຢ່າງ ເຈົ້າກໍບໍ່ເຫັນຄ່າມັນເລີຍບໍ ເຈົ້າບໍ່ເຫັນຄວາມສຳຄັນເລີຍບໍ ລາວວ່າ. ນາງນັ້ນກໍວ່າ ມັນບໍ່ແມ່ນວ່າ ຂ້ອຍມາຢູ່ນຳເຈົ້ານີ້ ກະດ່ານຳນີ້ແຫຼະ ຂ້ອຍມາຢູ່ນຳເຈົ້າ ເຈົ້າເຮັດນັ້ນເຮັດນີ້ ຂ້ອຍບໍ່ມີໃຈພໍດີເລີຍຫັ້ນນະ ເຈົ້າແຄ່ມັນຜູ້ຍິງທີ່ຄົນໃຈງ່າຍ ເຫັນຜູ້ໃດກໍມັກໄປເລີຍນະ ເຫັນຜູ້ໃດກໍຈັ່ງຊັ້ນຊີ້ ຮ້າຍນາງນັ້ນເລີຍ ເຈົ້າເປັນຄົນໃຈງ່າຍ ເຈົ້າເປັນຄົນຈັ່ງຊັ້ນ ເຈົ້າເປັນຄົນໂລເລ ເຈົ້າເປັນຄົນຈັ່ງຊີ້ ສົມແລ້ວທີ່ໂຈນຂ້ອຍຊິເອົາເຈົ້າມາຂ້ານີ້ ກໍວ່າເດ້. ມາບັດນີ້ ລາວກໍທຳໃຈບໍ່ໄດ້ ຜູ້ຍິງຜູ້ນັ້ນ ນາງນັ້ນ ລາວກໍທຳໃຈບໍ່ໄດ້ ລາວກໍເລີຍຄິດຂຶ້ນມາໄດ້ ຄັນຊິຂ້າແທ້ໆ ວ່າຂ້າກໍຂ້າ ກໍຂ້າ ຂໍໃຫ້ຂ້ອຍທຳໃຈໜ້ອຍໜຶ່ງ ແລ້ວກະໃຫ້ຂ້ອຍໄດ້ກາບຄາລະວະເຈົ້າ ຍ່າງອ້ອມເຈົ້າຈັກສາມຮອບກ່ອນ ເຈົ້າຊິເຮັດຫຍັງກໍເຮັດ ຂໍໃຫ້ຂ້ອຍຄາລະວະເຈົ້າ ຂ້ອຍຕາຍກໍຕາຍເພື່ອເຈົ້າ ເພື່ອວ່າຂ້ອຍຮັກເຈົ້າຫຼາຍ ເພິ່ນວ່າໄດ໋ ພາສານັ້ນນະ. ເອົາ ເຮັດກໍເຮັດຊັ້ນ ຟ້າວເຮັດ ຟ້າວ ຂ້ອຍຊິຂ້າເຈົ້ານະ. ມາໃໝ່ລາວກໍຍ່າງໄປຍ່າງມາ ຍ່າງອ້ອມມໍໂຈດນະ ຍ່າງໄປຍ່າງມາ ລາວກໍຄຶດຂຶ້ນໄດ້. ມັນກໍມີປີຕິ ປີຕິແບບຈິດມັນຄຶດຂຶ້ນມາທັນທີນະ ຈາກລາວທີ່ຮັກສຸດໆນະ ໃຈມັນພິກຂຶ້ນມາ ມັນກົດດັນໃຫ້ໃຈມັນມີຄວາມອາຄາດ ຫຼືວ່າຄວາມແບບໃຈມັນຊິຖິ້ມຫັ້ນນະ ພິກຂຶ້ນໄດ້ ແລ້ວກໍຮອດທາງຫຼັງອັນໜຶ່ງ ປຸ້ຍ ແລ້ວກໍຕີນ ແລ້ວກໍຖີບໂລດ ຖີບໝໍໂຈນ ຖີບໝໍໂຈນຕົກເຫວເລີຍ ສຸດທ້າຍໂຈນຕົກເຫວຕາຍ. ນັ້ນນະ ເທວະດາຢູ່ໃນແຖວນັ້ນກໍເຫັນ ໃນເຫດການນັ້ນກໍເຫັນ ເຫັນແລ້ວກໍວ່າ ຄັນເຮົາຊິເມືອບ້ານ ພໍດີເມື່ອເລົ່າເຫດການສູ່ພໍ່ແມ່ຟັງ ກໍພໍດີພໍ່ແມ່ຊິສົມນ້ຳໜ້າ ກໍບໍ່ເລົ່າ ແລ້ວກໍບໍ່ເມືອອີກ ມີແຕ່ໄປໜ້າເລີຍ. ມັນກໍໄປໜ້າເລີຍ ແລ້ວກໍສັງເວດເຈົ້າຂອງ ສັງເວດເຈົ້າຂອງ ຄືເຈົ້າຂອງເປັນຄົນໃຈງ່າຍ ເຈົ້າຂອງເປັນຄົນຈັ່ງຊີ້ ມາຈັ່ງຊັ້ນຈັ່ງຊີ້ ໄປເລີຍ ໄປເລີຍ. ສຸດທ້າຍແລ້ວກໍໄປຫາ ອັນນັ້ນ ອັນຫຍັງ ສຳນັກຂອງພະສາລີບຸດ ຫຍັງນີ້ແຫຼະ ກໍເລີຍໄປບວດ ໄປບວດນຳໂມກຄັນລານະ ແລ້ວກໍໄປຮຽນໄປຫຍັງ ແລ້ວກໍສຸດທ້າຍກໍເປັນພະອໍລະຫັນອັນໜຶ່ງ ອົງຜູ້ໜຶ່ງ ພິກສຸນີຜູ້ໜຶ່ງທີ່ສາມາດເປັນພະອໍລະຫັນໄດ້ຊັ້ນນະ. ອັນນີ້ໃນທຳມະບົດດອກ. ນີ້ແຫຼະເອີ້ນວ່າ ເມື່ອເວລາເຮົາ ໃຈເຮົາມັນອັນຫຍັງທີ່ວ່າມັນມີຄວາມທຸກ ທຸກທີ່ວ່າມັນຊິມີສິ່ງທີ່ມັນຜັກດັນໃຫ້ເຮົາ ຍ້ອນຫຍັງ? ຍ້ອນລາວເຄີຍສ້າງບາລະມີມາຫຼາຍ ເຄີຍສ້າງບາລະມີມາຕັ້ງແຕ່ພຸ້ນແຫຼະ ຫຼາຍກັບໆກ່ອນໆ ຕັ້ງແຕ່ກ່ອນທີ່ພະພຸດທະເຈົ້າອົງກ່ອນໆ ເພິ່ນມາຕັດສະຮູ້ນະ ເພິ່ນໄດ້ສ້າງ ບັດນີ້ບຸນຕົວນີ້ມັນກະໜູນໃຫ້ລາວໄດ້ມີຄວາມ ເອີ້ນວ່າມີຄວາມເບື່ອໜ່າຍ ມີຄວາມເບື່ອໜ່າຍກັບໂລກ ກັບຈັ່ງຊັ້ນ ເອີ້ນວ່າໄຟເນາະ ໄຟຄືໂທສະນີ້ ໄຟຄືໂທສະ ໄຟຄືລາຄະຊີ້ນະ. ຄັນເຮົາຕ້ອງມັນ ຄັນເຮົາມາສຳຜັດມັນ ສຳຜັດໜ້ອຍ ມັນກໍເຮັດໃຫ້ເຮົາທຸກໜ້ອຍ ທຸກໃຈນະ ຕົກນະລົກໜ້ອຍ ໄຟລາຄະນີ້ໃດ໋. ຄັນເຮົາໄປສຳຜັດມັນຫຼາຍ ມັນກໍແຮ່ງໃຫ້ເຮົາທຸກຫຼາຍ ເອີ້ນວ່າເຮົາຮັກຫຼາຍກໍແຮ່ງທຸກຫຼາຍ ຄັນຮັກໜ້ອຍກໍທຸກໜ້ອຍ. ຈັ່ງໃດຈັ່ງວ່າຮັກໜ້ອຍທຸກໜ້ອຍ? ມາສັງເກດເບິ່ງ ເບິ່ງລູກເຮົານີ້ນະ ຕົວຢ່າງວ່າເຮົາເຄີຍເປັນພໍ່ ຫຼືວ່າເຮົາເຄີຍມີພໍ່ຊີ້ນະ ແນ່ນອນເຮົາເຄີຍມີພໍ່ມີແມ່ ຫຼືວ່າເຮົາເຄີຍເປັນພໍ່ເປັນແມ່ຂອງເຂົາຊີ້ນະ ແຕ່ວ່າເຮົາເປັນພໍ່ຊີ້ນະ ເຮົາກໍຍ່ອມແນ່ນອນ ເຮົາກໍຕ້ອງຮັກລູກເຮົາສຸດໆເນາະ ຮັກລູກຄືເຮົາທຸ່ມເທໃຈຂອງເຮົານີ້ໃຫ້ກັບລູກ ໃຫ້ກັບລູກເຮົາ 100% ເລີຍ ບໍ່ໄດ້ທຸ່ມເທໃຫ້ຜູ້ອື່ນ ບໍ່ມີເລີຍວ່າຊິເຜື່ອຜູ້ໃດນະ. ເຊັ່ນວ່າລູກເຮົາ ລູກແດງໆຈັ່ງຊີ້ ຫຼືວ່າອອກມາໃໝ່ຊີ້ ຕື່ນເຕັ້ນເດ້ ຜູ້ລາງຄົນໄດ້ລູກໃໝ່ ດີໃຈແຫຼະ. ຫຼວງປູ່ຊາເພິ່ນວ່າ ເວລາຄົນຕາຍຊີ້ນະ ຄົນຕາຍ ເຮົາໄຫ້ນຳມັນ ໄຫ້ນຳຄົນຕາຍ. ບັດນີ້ ເວລາຄົນເກີດນີ້ ຄືບໍ່ໄຫ້ນຳມັນແດ່ຊັ້ນນະ ໄຫ້ນຳຄົນເກີດນະ ເພາະວ່າຈັ່ງໃດຈັ່ງໃດມັນກໍຊິຕາຍຢູ່ແລ້ວຊັ້ນນະ. ຫຼວງປູ່ຊາເພິ່ນວ່າ ບັດນີ້ເດັກນ້ອຍມັນຕາຍຊັ້ນນະ ເດັກນ້ອຍມັນຕາຍ ລູກເຮົາຕາຍນະ ແນ່ນອນ ຄວາມຕາຍມັນບໍ່ທ່ຽງ ມັນບໍ່ແນ່. ບາງທີມັນກໍຕາຍຢູ່ໃນທ້ອງ ບາງທີມັນກໍໃຫຍ່ສ່ຳໜຶ່ງມັນກໍຕາຍ ບາງທີມັນກໍຢູ່ໄປ ມັນມີບຸນມີຫຍັງແດ່ ມັນກໍເຖົ້າແກ່ຕາຍໄປຕາມອາຍຸ ຕາມສັງຂານຂອງມັນ ແບບວ່າ ເໝືອນໝາກໄມ້ມັນຫ່ວຍ ຫ່ຽວແຫ້ງຕາມອາຍຸການຂອງມັນ ມັນກໍຕາຍໄປແບບຊັ້ນ. ບັດນີ້ເຮົາ ຫຼືວ່າບາງຄັ້ງມັນບໍ່ຕາຍແບບຊັ້ນ ມັນກໍຕາຍອຸບັດຕິເຫດຊັ້ນນະ. ມັນຕາຍອຸບັດຕິເຫດແບບກະທັນຫັນຈັ່ງຊີ້ນະ. ມາບັດນີ້ເຮົາໄດ້ຍິນຄຳວ່າ ເຊັ່ນວ່າ ເຂົາໄປຫັ້ນໄປນີ້ ໄປເມືອງເຊບໍ ຫຼືວ່າໄປນັ້ນໄປນີ້ ຂີ່ລົດໄປ ໄປງານບຸນ ຈັ່ງຊັ້ນຈັ່ງຊີ້. ບາດນີ້ເຮົາຢູ່ເຮືອນຈັ່ງຊີ້ນະ ບາດນີ້ໄດ້ຍິນຂ່າວມາວ່າ ເຂົາໂທມາໃສ່ວ່າ ເອີຍ ລູກເຈົ້າ ຫຼືວ່າພໍ່ເຈົ້າ ພໍ່ເຈົ້າລົດຕຳຕາຍເດີ ຫຼືວ່າຕົກເຫວຕາຍ ຫຼືວ່າເກີດອຸບັດຕິເຫດຕາຍຊັ້ນ. ໃນຄວາມຮູ້ສຶກຂອງເຮົາຕອນນັ້ນນະ ທັງໆໄດ້ຍິນໂທລະສັບ ໄດ້ຍິນສຽງ ໃນຄວາມຮູ້ສຶກຂອງເຮົາຕອນນັ້ນ ມັນຊິເປັນຈັ່ງໃດ? ຄວາມຮູ້ສຶກນະ ແນ່ນອນ ມັນກະ ຄັນເຮົາຮັກຫຼາຍ ມັນກະ ຫົວໃຈມັນກະມ້ອຍລົງ ມັນກະມາຢູ່ພຸ້ນແຫຼະ ປາຍຕີນພຸ້ນແຫຼະນະ ມັນກະທຸກແບບ 100% ເລີຍໃນຂະນະນັ້ນ ເພາະວ່າເຮົາສົ່ງໃຈອອກນອກ 100% ມັນກະໄດ້ທຸກ 100% ຊັ້ນນະ. ບາດນີ້ສົມທຽບເບິ່ງ ບາດນີ້ກາງໆ ຄືຍາດພີ່ນ້ອງເຮົາ ເຮົາທຸ່ມໃຈໃຫ້ເຂົາປະມານ ຫຼືວ່າ ບໍ່ແມ່ນຍາດພີ່ນ້ອງ ກະອ້າຍນ້ອງເຮົາຊະ ອ້າຍນ້ອງເຮົາຄົນລູກດຽວ ພໍ່ແມ່ດຽວນີ້ ເຊັ່ນວ່າ ເຮົາກະທຸ່ມເທປະມານສ່ຳ 50 ວ່າຊັ້ນ ເຮົາໄດ້ຍິນມັນກະທຸກສ່ຳໜຶ່ງຊະ. ແຕ່ຖ້າຄົນອື່ນ ຫຼືວ່າຄົນເຮືອນຄຽງ ຂ້າງຄຽງ ຫຼືວ່າຄົນບ້ານດຽວກັນ ໄດ້ຍິນແບບອຸບັດຕິເຫດຊັ້ນ ໄດ້ຍິນເຂົາໂທມາບອກວ່າ ບັກນັ້ນຕາຍ ຜູ້ນັ້ນຕາຍ ຈັ່ງຊັ້ນຈັ່ງຊີ້ ມັນຮູ້ສຶກຈັ່ງໃດ? ມັນຮູ້ສຶກເສີຍໆ ແມ່ນບໍ່? ນີ້ແຫຼະເອີ້ນວ່າ ມັນຈະແຕກຕ່າງກັນລະຫວ່າງທີ່ວ່າເຮົາຝາກໃຈໄວ້ກັບສິ່ງໃດ ເຮົາກໍທຸກໃນສິ່ງນັ້ນ, ຝາກໃຈໜ້ອຍໄວ້ຫຼາຍ ເຮົາກໍທຸກຫຼາຍ, ຝາກໃຈໜ້ອຍໄວ້ບໍ່ສ່ຳກາງ ກໍທຸກສ່ຳກາງ. ແຕ່ຖ້າເຮົາບໍ່ຝາກໃຈໄວ້ໃຫ້ກັບຜູ້ໃດຊະ ມັນກໍຍິ່ງບໍ່ທຸກພໍດີນະ. ຄືຄູບາອາຈານເພິ່ນຢູ່ວັດຈັ່ງຊີ້ນີ້ ເພິ່ນບໍ່ໄດ້ຝາກໃຈໄວ້ໃຫ້ກັບຜູ້ໃດເດ້ ບໍ່ໄດ້ຮັກຜູ້ໃດ. ມີຕົວຢ່າງວ່າເພິ່ນມີລູກສິດຈັ່ງຊີ້ ມີລູກສິດລູກຫາຈັ່ງຊີ້ ເພິ່ນກໍມີ ກໍທຳມະດາ ມີແຕ່ເບິ່ງກັນ ດູແລກັນ ຫຼືວ່າຕ່າງຄົນຕ່າງອັນນີ້ກັນ ສັ່ງສອນກັນ ມັນບອກຟັງກໍຟັງ ບອກບໍ່ຟັງກໍເລື່ອງຂອງມັນຈັ່ງຊີ້ນະ. ເພາະວ່າມັນເປັນທຳມະຊາດຂອງນິໄສຂອງແຕ່ລະຄົນ ຖ້າເພິ່ນເຂົ້າໃຈຄວາມເປັນຂອງທຳມະຊາດ ຄວາມເປັນຈິງ ຄວາມເປັນຈັ່ງຊີ້ນະ ເພິ່ນກໍທຳມະດາຊັ້ນນະ. ເພິ່ນກໍບໍ່ໄດ້ເອົາຝາກໃຈໄວ້ຜູ້ໃດ ເພາະວ່າເພິ່ນຫຍັງ ເພິ່ນຢູ່ກັບສະມາທິຂອງເພິ່ນ ຢູ່ກັບສະຕິຂອງເພິ່ນນະ ຢູ່ກັບສະຕິຂອງເພິ່ນ ຢູ່ກັບລົມຫາຍໃຈ ບໍ່ໄດ້ຢູ່ກັບຜູ້ໃດ ຢູ່ກັບສະຕິເດ້ ເປັນຄູບາອາຈານເພິ່ນ ເພິ່ນຢູ່ກັບສະຕິ ເວລາຕາຍໄປແລ້ວ ມັນກໍບໍ່ໄດ້ເດືອດຮ້ອນໃຜ ຕາຍກໍຕາຍດີ ເປັນສຸຄະໂຕ ໄປກໍໄປດີ ບໍ່ໄດ້ມີຄວາມເດືອດຮ້ອນໃຜ ບໍ່ໄດ້ມີກັງວົນໃຜ ບໍ່ໄດ້ເອົາໃຈຝາກໃຜໄວ້ກັບໃຜ. ນີ້ແຫຼະ ຈຸດມຸ່ງໝາຍຂອງຄູບາອາຈານປະພຶດປະຕິບັດ ຫຼືວ່າຈຸດມຸ່ງໝາຍຂອງເພິ່ນ. ສະນັ້ນ ອາຊີບທີ່ປະເສີດສຸດໆ ທີ່ສຸດໆ ຄືອາຊີບນັກບວດນີ້ແຫຼະ. ແຕ່ບາງຄົນບວດແລ້ວກໍຍັງຢາກສິກອອກໄປ ຍັງຢາກໄປທຸກຢູ່ ຍັງຢາກເປັນຜົວເປັນເມຍຜູ້ນັ້ນ ຍັງຢາກເປັນແບກພາລະຢູ່. ໂອ້ຍ ຄູບາກໍໄດ້ມາພິຈາລະນາເບິ່ງ ໜ້າສັງເວດເດ້ ບຸກຄົນດັ່ງກ່າວນະ ເຂົາສະຕິປັນຍາເຂົາຍັງບໍ່ທັນດີນະ ເຂົາບໍ່ທັນເຫັນຄວາມຈິງຊັ້ນນະ ເຂົາກໍໄດ້ບໍ່ຮູ້ວ່າສິ່ງດັ່ງກ່າວ ຫຼືວ່າອາຊີບດັ່ງກ່າວ ວ່າຕົວໃດມັນປະເສີດສຸດຫັ້ນນະ. ມັນບໍ່ຮູ້ວ່າສັງສາລະວັດນີ້ມັນຍາວ ການວຽນວ່າຍຕາຍເກີດນີ້ມັນໄກ ເວົ້າງ່າຍຊະ ການວຽນວ່າຍຕາຍເກີດນີ້. ສະນັ້ນ ໂອ້ຍ ການທີ່ເຮົາເກີດເປັນມະນຸດຈັ່ງຊີ້ນະ ເກີດເປັນມະນຸດນີ້ ເຮົາກໍປະຕິບັດໄປແຫຼະ ຕາມອິນຊີຂອງເຮົາຈັ່ງຊີ້ນະ. ຜູ້ເປັນເພດສະມະນະ ເປັນເພດນັກບວດ ເປັນເພດບັນພະຊິດຈັ່ງຊີ້ນະ ກໍຮັກສາ ປະຄັບປະຄອງເພດຂອງເຈົ້າຂອງໄປ ໃຫ້ມັນຕະຫຼອດຮອດຝັ່ງຊັ້ນນະ. ເຮົາເປັນຍາດໂຍມວ່າຊັ້ນນະ ເປັນພໍ່ອອກ ແມ່ອອກວ່າຊັ້ນນະ ເປັນຄາລະວາດຍາດໂຍມວ່າຊັ້ນນະ ເຮົາກໍເອົາອາຊີບຂອງເຮົາໄປບຳເພັນໄປ ກໍສ້າງອິນຊີບາລະມີມັນດີຂຶ້ນ ມັນຊິເບື່ອໜ່າຍເອງ ເໝືອນນາງອັນນັ້ນແຫຼະ ມັນຊິພິກໄປເອງ ມັນເບື່ອໜ່າຍ ມັນຊິບໍ່ເອົາຫຍັງໂລດນະ ນັ້ນແຫຼະ. ກ ການທີ່ເຮົາເກີດເປັນມະນຸດນີ້ ນີ້ແຫຼະ ຈຸດມຸ່ງໝາຍຂອງພະພຸດທະສາສະໜາຂອງເຮົາ. ແຕ່ບາງຄົນກໍຍັງສົງໄສຢູ່ເດ້ເນາະ, ບາງຄົນກໍວ່າ ສົງໄສວ່າ ຄູບາອາຈານເພິ່ນຄືມັກເທດຕັ້ງແຕ່ເລື່ອງຕາຍ ເລື່ອງຕາຍ ເລື່ອງຕາຍ ທັງໆຊິຕາຍຢູ່. ຕົວຢ່າງວ່າບາງຄົນຄິດໄປໃນຈຸດໃດຈຸດໜຶ່ງ ທັງໆທີ່ເຈົ້າຂອງກໍຊິຕາຍຢູ່ ຈັກຊິສ້າງຄຸນງາມຄວາມດີໄປເຮັດຫຍັງເນາະ ບາງຄົນເນາະ ຄິດເນາະ ທັງໆຊິຕາຍຢູ່ຊັ້ນນະ ວັນໃດວັນໜຶ່ງ. ແຕ່ບາງຄົນເຊື່ອເດ້ ເຊື່ອເລື່ອງຄວາມຕາຍ ກໍໄດ້ວ່າມາສົມທຽບເບິ່ງ ກໍມີເດັກນ້ອຍຜູ້ໜຶ່ງ ມັນສະຫຼາດເດ້ ເດັກນ້ອຍຄືຊີ້ແຫຼະ ມັນມາຟັງເທດຟັງທຳ ຕອນຊ່ວງພຸດທະການ ຕອນຊ່ວງພະພຸດທະເຈົ້າຍັງມີຊີວິດຢູ່ ມີເດັກນ້ອຍໄປຖາມພະພຸດທະເຈົ້າວ່າ ພະພຸດທະເຈົ້າ ພະອົງ ທັງໆທີ່ ຫຼືວ່າອາຈານ ຫຼືວ່າພະອົງເທດ ຄົນເຮົາຈັ່ງໃດຈຶ່ງກໍຊິຕາຍຢູ່ ຈະຊິທຳຄວາມດີໄປເຮັດຫຍັງ? ທຳໄປເພື່ອຫຍັງ ທັງໆຊິຕາຍຢູ່ ວ່າຊັ້ນນະ. ນີ້ແຫຼະ ພວກເຮົາຊິຕອບມັນວ່າຈັ່ງໃດ? ຕອບເດັກນ້ອຍນະ. ແຕ່ພະພຸດທະເຈົ້າເພິ່ນກໍບໍ່ໄດ້ຕອບ ເພິ່ນກໍໄດ້ຍົກສົມທຽບໃຫ້ເບິ່ງ ເພິ່ນກໍໄດ້ສົມທຽບວ່າ ເປັນຫຍັງຄົນເຮົາຈຶ່ງປູກຕົ້ນໄມ້ ປູກດອກໄມ້ ປູກດອກໄມ້ໜ້າບ້ານບໍ ປູກຕົ້ນໄມ້ ປູກດອກໄມ້ປະດັບຕາມແຄມທາງບໍ ຫຼືວ່າຕາມຢາວຕາມເຮືອນຫຍັງສິ່ງຕ່າງໆ ຍ້ອນຫຍັງນະ? ຍ້ອນວ່າເຮົາຢາກອາໄສດອກໄມ້ໃຫ້ມັນມີສີສັນແມ່ນບໍ່? ໃຫ້ມັນປະດັບຄວາມງາມ ໃຫ້ມັນຫອມ ໃຫ້ມັນອັນນ່າ ຄັນປູກຕົ້ນໄມ້ກໍໃຫ້ມັນຮົ່ມ ໃຫ້ມັນເຢັນ ໃຫ້ມັນມີນົກມີໜູປູປີກກິນ ປູກເຂົ້າ ປູກອັນນັ້ນກໍ ປູກໝາກກາເຟກໍເພື່ອເກັບຜົນມັນ ເຮົາກໍຫວັງປະໂຫຍດຂອງມັນຈັ່ງຊັ້ນນະ. ບັດນີ້ເຮົາຄືກັນເດ້ ບັກນ້ອຍແຕ່ມັນກໍເລີຍເຂົ້າໃຈວ່າ ສະແດງວ່າຄົນເຮົາ ການທີ່ເຮົາທຳຄວາມດີ ທັງໆທີ່ກ່ອນຕາຍຊັ້ນນະ ທັງໆຊິຕາຍ ແຕ່ກ່ອນຕາຍເຮົາຕ້ອງທຳຄວາມດີຊັ້ນນະ. ຄັນເຮົາບໍ່ທຳຄວາມດີກໍ ອຸປະມາອຸປະໄມເໝືອນເຮົາຫາບນ້ຳແຫຼະ ຕົວໃດມັນໜັກ ມັນກໍອຽງໄປເບື້ອງນັ້ນ. ແຕ່ເຮົາຫາບນ້ຳຫັ້ນນະ ສັງເກດທີ່ມືນະ ຫາບນ້ຳ ຄືເຮົາໜັກໄປທາງບາບ ມັນກໍເອນໄປທາງບາບນະ ຖ້າໜັກໄປທາງບຸນ ມັນກໍເອນໄປທາງບຸນຊັ້ນແຫຼະ. ແຕ່ຖ້າເຮົາບໍ່ທຳຄວາມດີ ແນ່ນອນເຮົາຢູ່ນຳກັນໃນໂລກໃນສັງຄົມນີ້ ມັນກໍຊິຊັກຊວນໄປໃນສິ່ງທີ່ຕ່ຳ ຖ້າເຮົາບໍ່ທຳຄວາມດີໃດ ມັນແນ່ນອນ ຕາມທຳມະດາຂອງໂລກ ຫຼືຕາມທຳມະດາຂອງຈິດໃຈຂອງຄົນ ຂອງມະນຸດຈັ່ງຊີ້ນະ ມັນຊິໄຫຼລົງຕ່ຳຈິດໃຈຂອງເຮົາຊັ້ນ. ບັດນີ້ເພິ່ນກໍໄດ້ໃຫ້ເຮົາທຳຄວາມດີ ເພື່ອມີສີສັນ ແລ້ວກໍເພື່ອໂລກ ເພື່ອຕົນເອງ ເພື່ອຄວາມສຸກຂອງເຮົາຊີ້ນະ. ແຕ່ຖ້າເຮົາບໍ່ທຳຄວາມດີປັບ ມັນກໍ ໝູ່ ຫຼືວ່າຊັກຊວນ ເຂົາກໍຊິຊັກຊວນເຮົາໄປທຳຄວາມຊົ່ວແນ່ນອນ. ພະພຸດທະເຈົ້າເພິ່ນກໍຍັງຈັດເປັນມົງຄົນພຸ້ນ ອະເສວະນາຈະພາລະນັງ ປັນດິຕານັນຈະເສວະນາ ຊັ້ນນະ. ການທີ່ຢູ່ໃນໂລກໃນສັງຄົມນີ້ ເພິ່ນເອົາຂຶ້ນຕົ້ນ ມົງຄົນຂຶ້ນຕົ້ນແລກໆເລີຍ ມົງຄົນນີ້ ຈຶ່ງຕໍ່ໄປຈຶ່ງເປັນມົງຄົນເລື່ອງການທີ່ເກີດໃນປະເທດໄວ້ ປະເທດໃດ ປະເທດອັນປະຕິຮູບປະເທດສານະ ຄືເຮົາມາຢູ່ບ້ານຢູ່ເຮືອນຈັ່ງຊີ້ ຕົວຢ່າງວ່ານາຍບ້ານເປັນຄົນດີຈັ່ງຊີ້ນະ ຫຼືວ່າແມ່ບ້ານເປັນຄົນດີ ບັດນີ້ກຸ່ມຊຸມຊົນເຮົາກໍເປັນຄົນດີເບິດ ເປັນຄົນດີກໍຄືເວລາຄູບາອາຈານເພິ່ນສັ່ງສອນ ເວລາຄູບາອາຈານເພິ່ນອົບຮົມ ເພິ່ນເວົ້າຫຍັງກໍເຊື່ອຊີ້ນະ ເຊື່ອນະ ເຊື່ອເພາະວ່າເຮົາໃຊ້ຄວາມເຊື່ອຂອງເຮົາ ບໍ່ແມ່ນວ່າເຊື່ອແບບງົມງາຍເດ້. ເຊື່ອແບບເຮົາພິຈາລະນາຄຸນ ແລະ ໂທດ ປະໂຫຍດ ແລະ ສິ່ງທີ່ບໍ່ເປັນປະໂຫຍດແດ່ ບໍ່ແມ່ນວ່າເພິ່ນເວົ້າໄປປັບແລ້ວກໍຊິເຊື່ອໂລດ ມັນກໍບໍ່ແມ່ນເດ້. ທີ່ຈິງແລ້ວເຮົາເຊື່ອດ້ວຍເຮົາ ພິນິດພິຈາລະນາລະອຽດແລ້ວ. ຕົວຢ່າງວ່າ ເພິ່ນສອນເລື່ອງກຳວ່າຊີ້ນະ ການກະທຳ ທຳດີໄດ້ດີ ທຳຊົ່ວໄດ້ຊົ່ວຊີ້ນະ. ຈັ່ງໃດຈັ່ງວ່າທຳດີໄດ້ດີ ບາບກຳມັນມີບໍ່ຊັ້ນນະ. ເຮົາສັງເກດງ່າຍໆນີ້ ເຊັ່ນວ່າ ລອງເບິ່ງ ເຮົາໄປຈູດເຮືອນນາຍບ້ານຊີ້ ຫຼືວ່າຈູດເຮືອນເຈົ້າເມືອງເຈົ້າແຂວງນີ້ ສັງເກດ ເຮົາໄປຈູດກໍຄືເຮົາກະທຳດ້ວຍກາຍຊີ້ນະ. ເຮົາໄປຈູດປັບນີ້ ເຈົ້າກຳມັນເຫັນໂລດ ເຈົ້າກຳມັນກໍບໍ່ພໍຊົ່ວໂມງ ບໍ່ພໍ 5 ນາທີ ມາຮອດເຮົາເຖິງໂຕເຮົາປັບໂລດ ແມ່ນບໍ່? ນີ້ແຫຼະເອີ້ນວ່າການກະທຳຂອງເຮົາຊີ້ນະ. ນີ້ແຫຼະ ສົມມຸດວ່າເຮົາຢາກດີຊັ້ນນະ ຢາກດີປັບ ມັນກໍຕ້ອງດີມາຈາກຂ້າງໃນກ່ອນ ເຊັ່ນວ່າ ເພິ່ນຂຽນໄວ້ໃນກະດານວ່າ ໃຫ້ກຳນົດພຸດໂທເດີ. ກຳນົດພຸດໂທປັບ ເຮົາຫາຍໃຈເຂົ້າພຸດ ຫາຍໃຈອອກໂທ ນັ້ນ ມັນດີໂລດນະ. ດີຫຍັງ? ມັນດີມາຂ້າງໃນ ມັນກໍເປັນອາລົມດີ. ເມື່ອເປັນອາລົມດີ ເວລາເຮົາຊິເວົ້າຊິຈາ ເຮົາຊິເຮັດອີ່ຫຍັງຕ່າງໆ ມັນກໍອອກມາເປັນດີເບິດໂລດຊັ້ນນະ. ນີ້ແຫຼະ ການກະທຳຂອງເຮົາລ້ວນໆເດ້ຊັ້ນນະ. ແຕ່ຖ້າເຮົາບໍ່ເຮັດຈັ່ງຊັ້ນ ມັນກໍເປັນສິ່ງທີ່ບໍ່ດີນະ. ນີ້ແຫຼະ ເຮົາກໍໄດ້ວ່າ ເຮົາໃນຊຸມຊົນ ໃນໝູ່ບ້ານເຮົາຊີ້ນະ ຖ້າພໍ່ບ້ານດີ ລູກບ້ານດີ ມັນກໍດີໄປເບິດຊັ້ນນະ. ເພິ່ນກໍໄດ້ວ່າມົງຄຸນຕຳອິດນີ້ ເອົາອັນນີ້ຂຶ້ນຕົ້ນກ່ອນ ການຄົບບັນດິດ ການຄົບຄູບາອາຈານ ຕໍ່ມາກໍຈັ່ງການເກີດໃນປະເທດ ໃນບ້ານເມືອງເຮົາ. ບາງຄົນປະເທດກໍອຶດຫິວນະ. ບາງປະເທດນີ້ຄືປະເທດພວກອາເມລິກາໃຕ້ ພວກຜິວດຳໆນະ ໂອ້ຍ ນີ້ແຫຼະ ໜອງຕົວດຽວນີ້ ເຫັນໃນຄລິບນີ້ ແບບວ່າໜອງທີ່ແບບເຂົາຜ່າປາຫັ້ນນະ ເຂົາໄປລຸມໄປຕັກປາ ໜອງຕົວດຽວນີ້ຄົນເປັນເທົ່າໃດໝື່ນ ເປັນເທົ່າໃດແສນ ໄປເອົາໜອງຕົວດຽວ ຄວາມມັນອຶດຫິວ ແບບມັນບໍ່ມີໝ່ອງຫາຢູ່ຫາກິນຫັ້ນນະ ບ່ອນແຜ່ນດິນມັນກໍແຫ້ງແລ້ງ ຫຍັງຕ່າງໆ ມັນກໍລຳບາກນະ. ນີ້ແຫຼະ ບັດນີ້ເຮົາກໍຫ່າງໄກຈາກຄຳສອນຂອງພຸດທະເຈົ້າອີກ ແລ້ວກໍບໍ່ມີໂອກາດໄດ້ມາຟັງເທດຟັງທຳອີກ ແລ້ວກໍບໍ່ມີໂອກາດໄດ້ມານັ່ງຈັ່ງຊີ້ອີກ. ໂອ້ ມັນກໍເປັນເຫດເປັນປັດໄຈຕໍ່ເນື່ອງກັນໄປເບິດຊັ້ນນະ. ໂອ້ ກໍຖືວ່າເຮົານະເປັນຜູ້ໂຊກດີອີ່ຫຼີ ບໍ່ວ່າບ້ານຫ້ວຍຈອດ ຫຼືວ່າບ້ານອື່ນບ້ານໄກຊີ້ ເຮົາມີພະພຸດທະສາສະໜາຊີ້ ເປັນຄວາມໂຊກດີຂອງເຮົາທີ່ສຸດເນຍ. ກໍຄືຊິສົມມາພາຄວນແກ່ເວລາ ມື້ໜ້າຈັ່ງເທດໃໝ່ເນາະ ມື້ໜ້າຈັ່ງວ່າກັນໃໝ່. ກະສິ່ງທີ່ເວົ້າມາ ກະສິ່ງທີ່ມັນເປັນປະໂຫຍດ ກະເຮົາກະພິນິດພິຈາລະນາເອົາໄປນຳໃຊ້. ສິ່ງທີ່ມັນບໍ່ເປັນປະໂຫຍດ ມັນບໍ່ຖືກຕ້ອງ ກະຖິ້ມມັນຢູ່ໃນນີ້ແຫຼະ ບໍ່ເກັບມັນໄວ້ ໄປໄວ້ດອກ. ສິ່ງທີ່ມັນເປັນປະໂຫຍດ ເຮົາກະເອົານຳໄປປະພຶດປະຕິບັດ ໃຫ້ເຮົາມີຄວາມສຸກ ໃຫ້ເຮົາມີຄວາມຈະເລີນໃນການໃຊ້ຊີວິດຂອງເຮົາ ໃຫ້ເຮົາມີຄວາມສຸກ ແລ້ວກະໃຫ້ເຮົາມີໃຈດີໃຈສະບາຍ. ເອົາ ທ້າຍສຸດກະຢາກຂໍຝາກ ສິ່ງທີ່ຄວນມີຄືປັນຍາ, ສິ່ງທີ່ບູຊາຄືບຸນຄຸນ, ພະຄ້ຳຈູນຄືພໍ່ແມ່, ພະເສີມແກ້ຄືຄູບາອາຈານ, ສິ່ງເປັນມານຄືຄວາມຊົ່ວ, ພະເມົາມົວຄືຄວາມຢາກ, ພະລຳບາກຄືຄວາມກຽດຄ້ານ, ໃຈເບີກບານຄືບໍ່ມີໜີ້, ໃຈປົ່ນປີ້ຄືອະບາຍະມຸກ, ພະໃຫ້ສຸກຄືທຳມະ. ຍັງບໍ່ໝົດຄື ພະລະຄືຍັງບໍ່ຕາຍ ເລີກວຸ່ນວາຍ ໄດ້ພະນິບພານ. ຂໍຕັ້ງຈິດອະທິຖານ ດ້ວຍຄຸນພຸດທະ ຈົ່ງຊະນະຄວາມຂັດຂ້ອງ, ດ້ວຍຄຸນພະທຳອັນເຮືອງຮອງ ຈົ່ງຊະນະໝູ່ສັດຕູມານ, ດ້ວຍຄຸນພະອະລິຍະສົງ ຂໍໃຫ້ທຸກທ່ານເປັນສຸກທຸກສະຖານ, ອັນຕະລາຍໃດໆກໍຈົ່ງແຜ່ວຜ່ານ ເຖິງມັກຜົນນິບພານທຸກຕົນທຸກຄົນ ຂໍຂ້າເທີ້ນ.